ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܝܘܩܪܐ ܝܘܢܬܢ ܒܝܬ ܟܘܠܝܐ، ܐܘܢ ܕܝܠܗ ܩܝܘܡܐ ܕܐܘܡܬܢ ܓܘ ܐܝܪܢ، ܘܗܪ ܗܕܐ ܙܐ ܢܛܪ ܐܪܙܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܬܒܝܠ. ܡܝܘܩܪܐ ܝܘܢܬܢ، ܫܠܡܐ ܠܘܟ. ܫܠܡܐ ܠܘܟܘܢ ܐܚܘܢܝ ܡܘܚܒܐ ܡܝܩܪܐ ܕܝܘܝܕ، ܚܘܒܝ ܐܝܩܪܝ ܩܐ ܟܠܗ، ܓܘ ܕܪܓܐ ܩܕܡܝܐ ܥܒܘܕ̈ܐ ܕܦܪܣ ܚܙܡܬ NBSAT، ܡܩܪܘܒܐ ܫܠܡܝ ܐܝܩܪܝ ܩܐ ܫܡܥܢ̈ܐ ܡܘܚܒ̈ܐ، ܩܐ ܒܢܝ̈ ܐܘܡܬܝ ܚܒܝܒ̈ܐ، ܟܠ ܐܝܟܐ ܕܝܢܐ ܒܫܡܥܐ ܝܢܐ ܩܠܝ، ܚܘܒܝ ܐܝܩܪܝ ܩܐ ܟܠܗ. ܗܘܝܬ ܒܣܝܡܐ، ܗܪ ܗܕܟ ܕܡܢܢ. ܗܘܝܬ ܒܣܝܡܐ ܩܕ ܩܘܒܠܐ ܠܘܟ ܐܗܐ ܬܦܩܬܐ. ܡܝܘܩܪܐ ܝܘܢܬܢ، ܒܝܕܥܝܐ ܝܘܚ ܩܕ ܥܒܕܝܬ̈ܐ ܪܒܐ ܗܘܝܐ ܝܢܐ ܬܡܐ ܐܢܝ ܝܘܡܢ̈ܐ ܐܚܪ̈ܝܐ. ܗܘ ܒܘܩܪܐ ܩܕܡܝܐ، ܕܐܟܝ ܝܢܐ ܒܢܝ̈ ܐܘܡܬܢ ܓܘ ܐܝܪܢ؟ ܩܝܪܐ ܫܡܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ، ܐܕܝܐ ܟܠ ܒܢܝ̈ ܐܘܡܬܢ ܨܦܝܝ ܝܢܐ، ܟܠ ܐܘܡܬܐ ܒܚܝܐ ܝܢܐ ܓܘ ܐܚܘܠܬ ܨܦܝܝ، ܚܪܒܐ ܠܐ ܝܢܐ. ܐܚܪܢܐ ܒܢܝ̈ ܐܘܡܬܢ ܓܘ ܐܘܪܡܝ ܫܘܪܝܐ ܝܢܐ ܒܕܫܬܐ، ܒܐܟܪܘܬܐ، ܒܓܪܬܐ ܕܓܢܝܬ̈ܐ ܫܦܝܪ̈ܐ ܓܘ ܡܕܝܢܬܐ ܫܡܝܢܬܐ ܕܐܘܪܡܝ. ܒܢܝ̈ ܬܗܪܢ ܙܐ ܐܚܪܢܐ ܗܪ ܚܝܘܬܐ ܡܥܒܘܪܐ ܝܢܐ ܓܘ ܥܒܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܚܕ ܡܢ ܩܨܬ̈ܐ ܕܩܕ ܐܕܝܐ ܫܗܝܕ ܓܘ ܬܗܪܢ، ܚܕ ܣܚܒܪܬܐ ܗܘܝܐ ܠܗ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܠܘܝܣ ܪܦܐܝܠ ܣܟܘ، ܡܢ ܝܘܡܐ ܬܠܬܒܫܒܐ ܕܥܒܝܪܗ ܦܘܩܕܐ ܝܢܐ ܐܬܝܐ ܝܢܐ ܠܬܗܪܢ، ܗܘܝܐ ܠܗ ܚܕ ܬܪܝ ܥܕܢܐ ܪܙܐ، ܝܘܡܐ ܕܥܒܝܪܗ ܩܘܕܫ ܠܗ ܪܙܐ ܓܘ ܥܘܡܪܐ ܕܡܪܝ ܝܘܣܦ، ܥܕܬܐ ܩܬܘܠܝܩܝܬܐ ܕܐܬܘܪ̈ܝܐ ܟܠܕܝ̈ܐ، ܐܕܝܘܡ ܩܘܕܫ ܠܗ ܪܙܐ ܓܘ ܥܘܡܪܐ ܕܡܪܬܝ ܡܪܝܡ، ܩܕ ܥܕܬܐ ܩܬܘܠܝܩܝܬܐ ܒܫܪܟܬܐ ܕܥܠܢܐ ܕܡܕܢܚܐ، ܚܣܝܘܬܐ ܡܪܝ ܢܪܣܝ ܒܢܝܡܝܢ، ܩܠܣܘܬܐ ܩܫܝܫܐ ܢܝܢܘܣ، ܫܪ̈ܟܢܐ ܗܘܐ، ܐܝܬ ܗܘܐ ܬܡܠ، ܐܝܬ ܗܘܐ ܣܦܝܪܐ ܕܡܪܢ ܦܦܐ، ܥܡ ܐܦܣܩܘܦ̈ܐ ܐܪ̈ܡܢܝܐ ܩܬܘܠܝܩܝ̈ܐ، ܡܢ ܥܕܬ̈ܐ ܦܪ̈ܝܫܐ ܗܪ ܚܣܝܘܬܐ ܕܡܪܝ ܢܪܣܝ ܩܫܝܫܐ ܢܝܢܘܣ ܘܐܚܪ̈ܢܐ ܟܗܢ̈ܐ ܫܘܪܟܐ ܗܘܐ ܒܚܕ ܟܢܫܐ ܓܘܪܐ، ܐܕܝܘܡ ܙܐ ܗܪ ܒܕܗܝ ܟܢܝܘܬܐ ܐܢ ܠܬܒܝܐ ܝܢܐ، ܩܘܕܡܐ ܕܥܒܝܪܗ ܐܚܪܢܐ ܡܫܬܐܠܢ̈ܐ ܕܥܕܬ̈ܐ ܟܠܗ ܓܡܝܥܐ ܗܘܐ ܚܕܪ̈ܘܢܐ ܕܥܘܕܠܐ، ܐܝܬ ܗܘܐ ܠܗܘܢ ܗܓܝܬܐ ܣܪܦܬܐ ܒܬܪ ܩܕܫܬܐ ܕܪܙܐ. ܐܢܫ̈ܐ ܚܕܪܝܐ ܚܕܝܐ ܝܢܐ ܒܕܐܗܐ ܦܩܕܬܐ ܕܩܕܝܫܘܬܐ ܕܡܪܝ ܠܘܝܣ ܣܟܘ، ܘܗܪ ܓܘ ܕܐܢܝ ܟܢܝܬ̈ܐ ܐܝܬ ܗܘܐ ܠܢ ܬܦܩܝܬ̈ܐ ܩܕ ܦܝܫܐ ܗܘܐ ܩܕܡ ܥܕܢܐ ܡܘܪܝܙܐ ܝܢܐ ܗܘܐ ܬܦܩܬܐ ܐܝܬ ܗܘܐ ܠܗ ܡܢ ܬܪܝ ܡܫܬܐܠܢ̈ܐ ܕرئاسة جمهورية، ܚܕ ܗܢܐ معاون ܕܝܗ ܩܕ ܝܠܗ ܓܘ ܫܘܠܢ̈ܐ ܥܒܘܕܝܬ̈ܐ، ܩܕ ܡܥܪܘܚ ܠܐܟܐ معاون إجرائي ܕرئيس جمهور، ܘܚܕܐ ܐܚܬܐ ܗܝܪܢ ܝܢ ܩܐ ܩܨܬܐ ܕܬܘܕܝܬ̈ܐ ܘܐܘܡܘܬ̈ܐ ܕܩܕ ܐܝܬܢ ܓܘ ܐܬܪܐ، ܥܠܝܘܬܗ ܝܘܢܣܝ، ܩܕ ܡܘܪܝܙ ܠܗܘܢ ܝܘܡܐ ܐܚܪܢܐ ܚܕ ܥܕܢܐ ܟܘܬܪܐ، ܥܠ ܐܝܩܪܐ ܕܩܕܝܫܘܬܗ ܩܕ ܟܠܗ ܥܕܬܢ ܦܝܫܐ ܗܘܐ ܟܝܕܐ، ܘܗܪ ܗܕܟ ܦܝܫܐ ܗܘܐ ܟܝܕܐ ܙܪܕܘܫܬܝ̈ܐ، ܝܗܘܕܝ̈ܐ، ܐܪ̈ܡܢܝܐ، ܥܠܢ̈ܐ ܡܫܬܐܠܢ̈ܐ، ܥܡ ܥܠܢ̈ܐ ܡܫܬܐܠܢ̈ܐ ܕܥܕܬܐ ܕܝܢ، ܚܘܪܙܐ ܗܘܐ ܪܒܐ ܨܦܝܝ. ܩܘܕܡܐ ܕܥܒܝܪܗ ܣܚܒܪܬܐ ܐܝܬ ܗܘܐ ܠܗ ܒܒܝܬ ܨܘܒܐ، ܩܕ ܠܐܟܐ ܐܝܬܢ ܚܕ ܒܝܬ ܨܘܒܐ ܩܕ ܡܩܪܘܝܐ ܝܠܗ، ܫܡܗ ܝܠܗ ܒܝܬ ܨܘܒܐ ܕܬܘܕܝܬ̈ܐ ܘأديان، مذاهب، ܬܡܐ ܡܩܪܘܝܐ ܝܢܐ ܘܬܝܒܬܐ ܕܩܕ ܩܘܕܡܐ ܐܝܬ ܗܘܐ ܠܗ ܩܕܝܫܘܬܗ ܡܢ ܩܘܪܒܐ 20 ܕܢ̈ܐ ܦܪ̈ܨܘܦܐ، ܩܕ ܫܒܥܐ ܬܡܢܝܐ ܓܢܬ̈ܐ ܒܠܟܐ ܕܝܗܘܐ ܪ̈ܘܚܢܝܐ ܐܣܠܡܝ̈ܐ، ܚܕ ܡܢ ܙܐ ܝܗܘܐ ܦܪܨܘܦܐ ܣܒ ܠܐ ܗܢܐ ܚܕ ܢܩܒܐ ܙܐ ܓܘܗ، ܩܕ ܟܠܗ ܐܢܝ ܒܩܪܝܐ ܝܢܐ ܓܘ ܕܗܘ ܒܝܬ ܨܘܒܐ، ܐܢܝ ܕܟܬܘܪܝܐ ܕܐܠܗܝܬܐ ܕܡܫܝܚܝܘܬܐ ܒܫܩܠܐ ܝܢܐ، ܝܥܢܝ ܠܐ ܒܚܕ ܠܝܐ ܘܚܕܪܝܐ ܬܦܩܬܐ ܗܡܙܡܬܐ ܬܢܝܬܐ ܝܗܘܐ، ܘܣܚܒܪܬܐ ܕܬܡܐ، ܗܡܙܡܬܐ ܡܢ ܡܕܒܪܢܐ ܬܡܐ، ܗܡܙܡܬܐ ܡܢ ܡܫܬܐܠܢ̈ܐ ܬܒܝܠܝ̈ܐ، ܝܥܢܝ advisor ܬܒܝܠܝ̈ܐ، ܐܢܝ ܬܦܩܝܬ̈ܐ ܗܘܝܐ ܝܢܐ، ܐܕܝܐ ܩܝܢܐ ܩܪܩܘܙܐ ܝܘܚ، ܩܘܕܡܐ ܕܒܐܬܝܐ ܝܠܗ ܕܗܘܝ ܠܗܘܢ ܣܚܒܪܝܬ̈ܐ ܒܐܝܕܬ̈ܐ، ܩܕܝܫܘܬܐ ܒܐܝܕܬ̈ܐ ܬܦܩܝܬ̈ܐ ܒܬ ܗܘܝ ܠܗܘܢ، ܗܪ ܒܗܝ ܥܕܢܐ ܚܪܬܐ ܟܘܬܪܐ ܦܝܫܠܗ ܡܘܪܝܙܬܐ ܠܐܝܩܪܗ ܡܢ ܓܒܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܐܗܐ ܟܘܬܪܐ ܒܬ ܦܝܫܐ ܡܘܩܪܒܬܐ ܒܚܕ ܟܢܫܐ ܕܒܠܟܐ ܗܠ 350 ܓܢܬ̈ܐ، ܦܝܫܠܗ ܡܘܪܝܙܬܐ ܠܐܝܩܪܐ ܕܩܕܝܫܘܬܐ، ܒܬܪ ܝܘܡܐ ܐܚܪܢܐ ܒܬ ܗܘܝ ܠܗ ܬܦܩܬܐ معاون ܕوزارت ارشاد ܘܗܪ ܒܡܕܒܪܢܐ ܕܦܪܠܡܢ ܕܐܝܪܢ، ܡܕܒܪܢܐ ܕمجلس، ܡܝܩܪܐ دكتور لاریجانی، ܝܘܡܐ ܕܬܪܘܫܒܐ ܙܐ ܒܬ ܗܘܝ ܬܦܩܬܐ ܡܢ ܕܗܘ ܫܘܬܐܣܐ ܕܕܝܐܠܘܓ ܩܕ ܐܝܬܢ، ܒܝܠ ܬܘܕܝܬ̈ܐ، ܒܝܠ ܡܫܬܐܠܢܘܬܐ ܕܡܬܝܬܐ ܡܢ ܪܒܐ ܐܬܪ̈ܘܬܐ ܗܠ ܐܕܝܘܡ ܟܕܝܬܐ ܗܘܝܐ ܝܠܗ، ܢܚܐ ܕܩܕܝܫܘܬܐ ܕܦܛܪܝܪܟܐ ܡܪܝ ܕܢܚܐ، نجاح ܗܘܝܐ ܝܠܗ ܐܢܝ ܬܦܩܝܬ̈ܐ ܬܡܐ، ܘܬܝܒܬܐ ܕܗܡܙܡܬܐ ܒܝܠ ܬܘܕܝܬܐ ܕܐܣܠܡ، ܬܘܕܝܬܐ ܕܡܫܝܚܝܘܬܐ، ܝܘܡܐ ܕܬܪܘܫܒܐ ܙܐ ܐܗܐ ܬܦܩܬܐ ܒܬ ܗܘܝ ܠܗ، ܬܠܬܒܫܒܐ ܒܬ ܗܘܝ ܠܗ ܣܚܒܪܬܐ ܡܢ ܐܘܪܡܝ ܗܠ ܝܘܡܐ ܕܡܪܝ ܡܢܬܐ ܚܕܒܫܒܐ، ܫܒܬܐ ܒܪܫ ܒܕܪ، ܚܕܒܫܒܐ ܒܬܪ ܟܘܬܪܐ ܒܕܪ ܒܬ ܐܙܠ ܥܠ ܘܐܗܐ ܐܗܘܠ ܚܕܪܝܐ ܪܘܚܐ ܒܪܝܬܐ ܝܠܗ ܓܘ ܐܢܫ̈ܢ، ܓܘ ܒܢܝ̈ ܡܠܬܢ، ܚܕ ܚܕܘܬܐ ܩܬܗ، ܘܓܫܩܝܬ̈ܐ ܕܩܕܝܫܘܬܗ ܒܚܙܝܐ ܝܘܚ ܗܡܙܡܝܬ̈ܐ ܩܕ ܗܘܡܙܡܐ ܠܗ ܓܘ ܡܫܬܐܠܢܘܬܐ ܓܘܪܐ ܕܐܬܪ̈ܘܬܐ، ܬܦܩܝܬ̈ܐ ܓܘ، ܬܡܐ ܓܘ United Nations ܗܘܝܐ ܠܗ، ܝܢ ܗܘܝܐ ܠܗ ܓܘ ܝܘܪܘܦ ܬܦܩܝܬ̈ܐ، ܘܗܡܙܡܝܬ̈ܐ ܠܙܕܩܐ ܕܡܠܬܢ، ܬܚܡܢܝܬ̈ܐ ܕܩܕ ܐܚܢܢ ܓܪܓ ܐܬܚ ܓܘܓܐ ܓܘܓܚ ܠܗܘܢ، ܟܠܢ ܓܪܒܚ ܚܝܠܢ ܡܚܚ ܠܗ، ܐܙܚ ܡܛܚ ܠܚܕ ܐܝܟܢܝܘܬܐ ܕܩܕ ܒܘܫ ܠܚܘܡܬܐ ܝܠܗ، ܩܪܒܢܚ ܚܘܝܕܐ ܗܘܝ ܠܢ، ܩܕ ܦܪܩܚ ܡܢ ܕܐܢܝ ܕܘܒܪ̈ܘܝܬܐ، ܐܢܝ ܗܡܙܡܝܬ̈ܐ ܗܘܘ، ܡܩܘܚܝܬ̈ܐ ܗܘܘ ܩܕ ܒܚܝܠܐ ܕܐܠܗܐ ܚܙܘܩܝܐ ܨܦܝܝ ܗܘܝ ܠܗ ܘܣܠܡܬ ܙܐ ܕܪ ܐܙܠ ܠܒܝܬ ܐܒܗܬܢ، ܒܝܬ ܡܥܡܪܐ ܕܓܢܢ، ܘܐܚ ܛܠܒܚ ܚܘܠܡܢܐ ܒܣܝܡܐ ܩܐ ܐܠܢܐ. ܗܘܝܬ ܒܣܝܡܐ ܪܒܐ، ܡܝܩܪܐ ܝܘܢܬܢ، ܐܢܬ ܓܡܝܥ ܠܘܟ ܒܝܗ ܒܢܘܫܘܟܘܢ ܐܢܬ ܘܐܘܢ؟ ܐܠܘ؟ ܡܪܢ، ܗܘܝ ܠܗ ܚܕ ܓܡܥܬܐ ܒܝܠܘܟ ܘܒܝܠ ܛܘܛܢܘܬܐ؟ ܬܓܕܘܢ؟ ܡܝܩܪܐ ܝܘܢܬܢ، ܒܫܡܥܝܬ؟ ܒܝܢܟܘܢ. ܒܫܡܥܝܬ، ܒܝܢܟܘܢ، ܗܕܝ ܒܫܡܥܝܘܟ. ܪܒܐ ܨܦܝܝ. ܗܘܝ ܠܗ ܓܡܥܬܐ ܒܝܠܘܟ ܘܒܝܠ ܡܪܝ ܣܟܘ ܓܘ ܐܝܪܢ؟ ܒܝܠܝ ܒܝܠ ܡܢܝ؟ ܡܢ ܡܪܝ ܣܟܘ، ܦܛܪܝܪܟܐ ܕܥܕܬܐ ܕܟܠܕܝܬܐ، ܗܘܝ ܠܗ ܚܕ ܓܡܥܬܐ ܪܘܫܡܝܬܐ ܒܝܢ، ܦܩܕ، ܦܩܕ. ܡܩܪܒܢ ܥܠ ܐܝܩܪܘܟܘܢ ܟܠܗ ܥܒܘܕܝܬ̈ܐ ܕܦܩܕܬܐ ܕܩܕܝܫܘܬܗ ܬܪܝ ܫܢ̈ܐ ܐܕܝܐ، ܛܘܒܬܢܘܬܗ ܡܪܝ ܪܡܙܝ ܛܠܒ ܠܗ ܡܢܝ، ܡܘܕܥ ܠܗ ܩܐ ܕܝܝ ܩܕ ܩܕܝܫܘܬܗ ܒܐܬܝܐ ܝܠܗ، ܟܠ ܫܘܠܢ̈ܐ ܕܥܒܪܬܗ ܓܘ ܐܬܪܐ ܡܢ VIP ܐܬܝܐ ܝܠܗ، ܦܝܫܐ ܝܢܐ ܐܘܬܘܡܘܒܝܠ̈ܐ ܡܘܬܒܐ، ܬܠܬܐ ܕܐܢܝ ܐܘܬܘܡܘܒܝܠ̈ܐ VIP، ܓܘ ܟܠ ܓܘ ܥܡܢ̈ܐ ܝܢܐ، ܥܡܘܢܐ ܝܘܚ، ܓܘ ܟܠ ܕܐܢܝ ܬܦܩܝܬ̈ܐ، ܓܘ ܟܠ ܥܒܘܕܝܬ̈ܐ ܕܗܘܝܐ ܝܠܗ ܗܘܝܢ ܥܡܗ، ܪܒܐ ܪܗܬ ܚܕܪܝܐ ܗܘܝܢ ܝܠܗ ܗܡܙܡܝܬ̈ܐ ܥܡܗ ܝܕܥܠܗ، ܥܠ ܩܨܬ̈ܐ ܦܪ̈ܝܫܐ، ܛܠܒܝܬ̈ܐ، ܢܨܝܚܬܗ، ܛܠܒܝܬܗ، ܒܥܘܝܬܗ ܐܗܢܐ، ܩܕ ܐܘܡܬܢܝ̈ܐ ܓܪܒܝ ܦܠܚܝ ܥܠ ܪܘܡܪܡܐ ܕܡܠܬ، ܠܐ ܦܠܚܝ ܥܠ ܢܝܫܐ ܦܪܨܘܦܝܐ ܕܓܢܗ ܩܐ ܓܢܗ. ܣܢܝܩܬܐ ܝܠܗ ܩܕ ܚܝܕܝ ܥܡܗ ܝܕܥܠܗ، ܐܢ ܐܗܐ ܚܘܝܕܐ ܒܝܠ ܛܝܦܢ ܐܘܡܬܢܝܐ ܩܕܝܫܘܬܗ ܬܢܘܝܘܒܝܢ، ܐܢ ܕܘܦܢ ܐܘܡܬܢܝ̈ܐ ܬܚܡܢܝ ܩܕ ܓܪܓ ܦܠܚܝ ܩܐ ܐܘܡܬܐ، ܠܐ ܩܐ ܕܘܦܝܐ، ܠܐ ܩܐ ܓܢܗ، ܦܣܘܥܝܬ̈ܐ ܕܫܢܝ ܠܗܘܢ، ܐܢ ܦܣܘܥܝܬ̈ܐ ܕܗܘܝ ܣܢܝܕܐ ܒܚܡܐ ܕܥܕܬܢ، ܒܚܡܐ ܕܥܠܢܢ، ܐܢܝ ܙܐ ܕܗܘܝ ܗܝܪܢܐ ܚܕܝܐ ܒܕܐܢܝ ܐܚܘܠܬ̈ܐ ܩܕ ܚܘܝܕܐ ܐܬܐ، ܠܐ ܟܠ ܚܕ ܐܙܠ ܫܘܡܬ ܠܗ ܒܓܢܗ ܘܒܛܠܒܐ ܠܗ ܥܠ ܕܗܝ ܫܢܝܬܐ. ܐܢܝ ܬܦܩܝܬ̈ܐ ܩܕ ܐܝܬ ܗܘܐ ܠܢ، ܐܢܐ ܡܚܫܚܬܐ ܩܕ ܐܝܬ ܗܘܐ ܠܝ ܡܪܝ ܓܣܠܝ، ܘܡܢܕܝ ܕܐܕܝܘܡ ܐܚܢܢ ܡܠܬܢ ܣܢܝܩܬܐ ܝܠܗ، ܣܢܝܩܬܐ ܕܚܕ ܐܝܟܢܝܘܬܐ ܝܠܗ ܩܕ ܕܡܓܕ ܦܪܩܚ ܡܢ ܕܐܢܝ ܡܪܝ ܡܪܘܟ، ܣܒܒ ܪܒܐ ܪܗܬ، ܪܒܐ ܦܪ̈ܨܘܦܐ ܝܬܝܒܐ ܝܢܐ ܓܘ ܒܝܬܘܬ̈ܐ، ܘܪܒܐ ܗܡܙܡܝܬ̈ܐ ܕܗܡܙܘܡܐ ܝܢܐ، ܡܢ ܗܝܟ ܡܢܕܝ ܚܒܪܐ ܠܝܬ ܠܗܘܢ، ܒܗܝܟ ܡܢܕܝ ܠܐ ܝܢܐ ܒܪܙܝܐ، ܩܐ ܗܝܟ ܐܢܫܐ ܠܐ ܝܢܐ ܩܒܘܠܐ، ܫܘܡܐ ܕܙܠܗ ܒܝ ܒܛܠܒܐ ܠܗ ܒܟܬܒܐ ܝܢܐ، ܫܕܘܪܐ ܝܢܐ، ܡܟܘܘܚܐ ܝܢܐ، ܬܢܘܝܐ ܝܢܐ. ܐܝܢܐ ܐܚܢܢ ܣܢܝܩܐ ܝܘܚ ܩܕ ܥܠܢܢ ܓܡܥܝ ܚܕܪ̈ܘܢܐ ܕܥܘܕܠܐ، ܛܠܒܝ، ܝܬܒܝ، ܐܝܟܢܝܘܬܐ ܕܣܢܝܩܘܬܐ ܕܡܠܬܢ ܡܘܕܝ ܝܠܗ، ܩܕ ܩܕܝܫܘܬܗ ܡܘܕܟܪܗܘܢ ܒܝܘܠܐ ܕܦܟܬܐ ܒܡܢܚܐ ܕܩܕܝܫܘܬܗ ܕܡܪܝ ܕܢܚܐ ܩܬܘܠܝܩܐ ܦܛܪܝܪܟܝܣ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܓܘ ܟܠ ܕܐܢܝ ܗܡܙܡܝܬ̈ܐ ܙܐ ܐܡܝܪ ܠܗ ܐܚܢܢ ܚܕ ܝܘܚ، ܓܗܐ ܚܘܒܐ ܗܘܝ ܠܢ، ܓܘ ܟܠ ܕܐܢܝ ܪ̈ܙܐ ܩܕ ܡܘܩܪܒ ܠܗ ܩܘܕܡܐ ܙܐ ܐܕܝܘܡ ܙܐ، ܛܠܝܒܐ ܝܠܗ ܡܢ ܚܣܝܘܬܐ ܕܡܪܝ ܢܪܣܝ ܒܢܝܡܝܢ، ܗܘܝ ܠܗ ܚܕ ܣܗܡܐ ܓܘ ܩܪܝܬܐ ܕܐܘܢܓܠܝܘܢ ܓܘ ܐܝܟܢܝܘܬܐ، ܝܥܢܝ ܗܘ ܚܘܒܐ ܝܣܘܪܐ ܡܟܘܘܚܐ ܝܠܗ، ܬܢܘܝܐ ܝܠܗ، ܗܡܙܘܡܐ ܝܠܗ ܒܣ، ܗܪ ܓܘ ܕܐܢܝ ܬܦܩܝܬ̈ܐ ܕܡܘܝܕܠܐ ܙܐ ܗܘܝܢ ܝܠܗ ܗܘܡܙܡܐ ܝܘܚ، ܓܘ ܕܐܢܝ ܐܚܘܠܬ̈ܐ ܙܐ ܟܠܗ ܥܠ ܕܐܗܐ ܒܢܝܬܐ ܝܠܗ، ܐܝܬ ܠܝ ܗܝܒܝ ܐܢܐ ܘܐܢܬ ܐܚܢܢ ܘܟܠܢ، ܐܢ ܥܠܢܢ ܚܕ ܡܢܕܝ ܒܛܠܒܐ ܝܢܐ، ܐܣܝ ܝܘܚ ܐܚܢܢ ܐܬܚ ܦܨܠܬܐ ܫܢܚ، ܣܒܒ ܐܢܝ ܙܐ ܒܝܕܥܝܐ ܝܢܐ، ܡܟܘܘܚܐ ܝܢܐ، ܬܢܘܝܐ ܝܢܐ، ܐܢ ܠܐ ܗܘܐ، ܐܢ ܝܣܘܪܐ ܠܐ ܗܘܝ ܠܢ، ܡܢ ܥܘܕܠܐ ܪܚܩܘܢܚ، ܘܗܝ ܪܚܩܢܬܐ ܗܘܝܐ ܝܠܗ ܥܠܬܐ ܕܦܫܪܬܐ. ܚܕ ܡܢ ܩܨܬ̈ܐ ܐܢܢܩܝ̈ܐ ܩܕ ܩܕܝܫܘܬܗ ܦܘܩܕ ܠܗ ܐܗܐ ܝܗܘܐ، ܩܕ ܐܚܢܢ ܐܣܝ ܝܘܚ، ܝܬܒܚ ܬܚܡܢܚ، ܪܦܚ ܐܝܕܐ ܡܢ ܕܐܢܝ ܬܠܬܐ ܫܡܢ̈ܐ ܕܩܕ ܐܝܬܠܢ. ܐܬܚ ܝܬܒܚ ܣܙܓܪܚ، ܬܢܚ ܟܠܢ ܐܬܘܪ̈ܝܐ ܝܘܚ، ܝܢ ܟܠܢ ܟܠܕܢܝ̈ܐ ܝܘܚ، ܝܢ ܟܠܢ ܟܠ ܫܡܐ ܕܝܘܚ. ܐܬܚ ܡܛܚ ܩܕ ܚܝܠܢܐ ܚܕ ܚܝܠܐ ܗܘܝ ܠܢ، ܩܕ ܡܨܚ ܙܕܩܢ ܗܩܘܝܬܢ ܫܩܠܚ ܠܗܘܢ. ܐܗܐ ܟܠܝܬܐ ܝܠܗ، ܚܕ ܐܝܟܢܝܘܬܐ ܝܠܗ، ܩܕ ܐܢܐ ܒܚܫܒܢ ܪܒܐ ܕܩܪܢܬܐ ܝܠܗ، ܩܘܡܐ ܟܠ ܚܕ ܦܪܨܘܦܐ ܬܚܡܢ، ܩܕ ܐܗܐ ܐܘܡܬܐ، ܐܘܡܬܐ ܝܠܗ ܒܬܘܕܝܬ̈ܐ ܦܪ̈ܝܫܐ، ܩܕ ܐܕܝܐ ܙܐ ܐܚܪܢܐ ܡܟܘܘܚܐ ܝܢܐ، ܓܪܓ ܗܘܝ ܠܢ ܝܣܘܪܐ، ܓܪܓ ܗܘܝ ܠܢ ܝܣܘܪܐ، ܓܪܓ ܗܘܝ ܠܢ ܝܣܘܪܐ. ܡܝܩܪܐ ܝܘܢܬܢ، ܩܘܒܠܐ ܠܗ ܐܗܐ ܗܡܙܡܬܘܟ ܐܝܓܗ ܕܐܡܝܪܘܟ ܩܐܠܘܟ ܐܙܠܚ ܐܚܢܝ ܬܚܘܬ ܚܕ ܫܡܐ؟ ܐܢܐ ܦܘܩܕ ܠܝ ܐܡܝܪܝ ܫܡܝܥܘܢ ܗܡܙܡܬܐ ܕܓܢܘܟܘܢ ܩܐ ܩܕܝܫܘܬܗ. ܐܡܝܪܝ ܓܣܝ ܐܚܬܘܢ ܗܘܡܙܡܐ ܝܬܘܢ ܩܕ ܡܢ ܕܐܢܝ ܫܡܢ̈ܐ ܓܪܓ ܣܒܒ ܚܕ ܡܬܚܐ ܩܡ ܕܝܗ ܐܗܐ ܗܡܙܡܬܐ ܩܕ ܗܘܝܬܐ ܝܠܗ، ܓܪܓ ܐܬܚ ܦܪܩܚ ܦܪܝܫܐܝܬ ܩܢܘܢ̈ܐ ܫܬܐܣܝ̈ܐ ܕܒܥܝ ܬܙܐ ܟܬܒܝ ܠܗܘܢ، ܓܘ ܕܐܢܝ ܩܢܘܢ̈ܐ ܫܬܐܣܝ̈ܐ ܚܕ ܫܡܐ ܡܢܢ ܟܬܒܝ، ܒܘܫ ܠܐ ܚܘܝܡܐ ܝܠܗ ܠܬܠܬܐ ܫܡܢ̈ܐ ܟܬܒܝ. ܣܒܒ ܕܐܡܪܚ ܫܠܐ ܟܠ ܚܕ ܡܢܢ ܒܟܠܝܐ ܝܠܗ ܠܫܡܐ ܕܓܢܗ، ܥܠ ܕܗܝ ܛܠܒܬܐ ܕܠܒܗ، ܥܠ ܕܗܝ ܬܚܡܢܬܐ ܕܡܘܚܗ، ܥܠ ܕܗܘ ܡܢܕܝ ܒܟܠܝܐ ܝܠܗ ܚܘܒ ܚܕ ܩܐ ܕܗܘ ܐܚܪܢܐ ܠܐ ܝܢܐ ܩܒܘܠܐ، ܗܝ ܥܕܢܐ ܒܢܒܠܐ ܝܘܚ. ܐܗܐ ܐܡܝܪܝ ܐܗܐ ܡܢܕܝ ܫܡܝܥܘܢ، ܐܡܝܪܗ ܗܝ ܐܗܐ ܝܠܗ، ܩܕ ܐܚܢܢ ܓܪܓ ܥܠ ܕܐܗܐ ܡܢܕܝ ܗܘܝ ܠܢ ܓܘܓܐ، ܘܐܚܬܘܢ ܐܘܡܬܢܝ̈ܐ ܬܝܡܘܢ ܦܠܘܚܘܢ ܥܠ ܕܐܗܐ ܐܝܟܢܝܘܬܐ. ܐܡܝܪܝ ܒܪܟ ܡܓܣܝ، ܘܡܢܕܝ ܕܡܢ ܐܝܕܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܦܠܛ، ܒܟܠ ܚܝܠܗ ܘܡܨܝܬܗ، ܩܐ ܒܪܝܬܐ ܕܝܣܘܪܐ، ܦܨܠܬܐ ܫܘܢܝܐ ܝܠܗ ܚܝܫܐ ܠܗ ܩܕܡܝܐ. ܐܗܐ ܡܢܕܝ ܐܚܢܢ ܩܐ ܒܪܝܬܐ ܕܝܣܘܪܐ، ܩܐ ܒܪܝܬܐ ܕܚܘܝܕܐ، ܐܪܒܥܐ ܚܡܫܐ ܫܢ̈ܐ ܩܕܡ ܐܕܝܐ، ܓܘ ܫܢܘܫܝܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܩܕ ܓܘ ܐܪܒܝܠ ܐܝܬ ܗܘܐ ܠܢ، ܐܝܬ ܚܕ ܝܘܡܐ ܡܢ ܝܘܡܢ̈ܐ ܕܫܢܘܫܝܐ ܕܚܘܝܕܐ ܡܘܬܒ ܠܢ ܥܠ ܒܢܝܬܐ ܕܣܙܓܪܬܐ ܕܓܒܢ ܥܡ ܥܘܕܠܐ. ܓܕܒܢ، ܓܘܡܥ ܠܢ، ܟܝܕܐ ܠܢ، ܩܘܒܠ ܛܝܒܘܬܝ ܡܩܪܘܒܢ ܩܐ ܟܠܢܬܐ، ܐܬܐ ܠܗܘܢ، ܓܡܝܥ ܠܗܘܢ، ܫܘܪܟ ܠܢ ܩܘܪܒܐ 16 ܚܕ ܚܘܝܕܐ ܘ15 ܥܕܢܐ. ܓܡܝܥ ܠܢ ܓܘ ܐܪܒܝܠ، ܡܢ ܩܕܡܬܐ ܗܠ ܒܪܫܐ، ܗܘܡܙܡ ܠܢ ܩܕ ܓܪܓ ܐܣܝ ܝܘܚ ܡܢ ܐܘܝܕܠܐ ܦܠܚܚ. ܘܐܗܐ ܦܘܠܚܢܐ ܓܪܓ ܗܘܐ ܥܡ ܐܘܝܕܠܐ. ܟܘܬ ܓܒܐ، ܟܘܬ ܫܘܬܦܐ، ܟܘܬ ܬܚܡܢܬܐ، ܟܘ ܡܢܕܝ ܝܠܗ ܬܝܙܐ، ܐܝܢܐ ܗܝ ܥܕܢܬܐ ܟܠܢܐܝܬ ܥܠ ܚܕ ܒܢܝܐ ܕܒܥܝܚ ܗܡܙܡܚ ܩܕ ܥܠ ܝܘܬܪܢܐ ܕܐܘܡܬܐ. ܡܢܕܝ ܟܠܢܐܝ ܝܠܗ، ܟܠܢ ܥܡ ܐܘܝܕܠܐ ܣܙܓܪܚ ܘܐܗܐ ܐܝܟܢܝܘܬܐ ܠܐ ܕܠܚ ܠܗ ܠܩܕܡܐ. ܒܚܕܘܬܐ ܐܗܐ ܡܢܕܝ ܦܝܫܠܗ ܩܒܝܠܐ، ܦܝܫ ܓܪܝܫܐ، ܘܚܕ ܕܢܐ ܫܟܠܐ ܦܝܫܠܗ ܡܘܓܪܫܐ ܩܕ ܗܘ ܫܟܠܐ، ܚܕ ܫܟܠܐ ܬܫܥܝܬܢܝܐ ܕܚܝܘܬܐ ܕܡܠܬܢ ܝܗܘܐ. ܪܒܐ ܡܢ ܓܒܢ، ܡܫܬܐܠܢ̈ܐ ܫܘܪܟܐ ܗܘܐ، ܐܝܢܐ ܚܕܟܡܐ ܓܒܢ ܙܓܕܐ ܫܘܕܪܐ ܗܘܐ. ܐܝܐ ܙܐ ܙܝܢܐ ܠܝܬ ܠܗ، ܟܠܢܬܐ ܡܬܩܒܠܢܬܐ. ܐܬܐ ܠܢ ܟܡܐ ܫܢ̈ܐ، ܬܠܬ ܫܢ̈ܐ ܒܠܟܐ ܕܒܘܫ ܙܘܕܐ، ܟܠ ܓܡܥܝܬ̈ܐ ܗܘܐ ܠܗܘܢ ܡܘܝܕܠܐ، ܟܠ ܓܗܐ ܚܕ ܕܢܐ ܡܢ ܕܐܢܝ ܓܒܢ ܟܝܕܝܬ̈ܐ ܡܬܘܒܐ ܗܘܐ، ܒܬܝܒܐ ܗܘܐ، ܗܡܙܘܡܐ ܗܘܐ، ܦܨܘܠܝܬ̈ܐ ܫܢܘܝܐ ܗܘܐ، ܐܢ ܣܢܝܩܘܝܬ̈ܐ ܕܐܝܬ ܗܘܐ ܐܠܗ ܓܘܓܐ ܒܓܘܓܐ. ܐܕܝܘܡ ܒܫܡܢ ܬܢܝܢ، ܐܢ 15، 16 ܓܒ̈ܐ ܕܝܢ، ܫܘܬܐܣ̈ܐ ܕܝܢ ܐܕܝܐ ܦܝܫܐ ܝܢܐ ܬܠܬܐ ܐܪܒܥܐ، ܟܠ ܬܠܬܐ ܐܪܒܥܐ ܡܘܝܕܠܐ ܦܨܘܠܬܐ ܫܢܘܝܐ ܝܢܐ ܒܪܚܫܐ ܝܢܐ. ܒܩܘܡܐ ܕܐܢ ܥܒܝ ܗܘܐ ܗܪ ܗܝ ܐܝܟܢܝܘܬܐ ܙܐ ܗܘܐ. ܓܘ ܕܐܢܝ ܐܗܘܠܬ̈ܐ ܟܪܝܬܝܩܝ̈ܐ ܩܕ ܐܕܝܘܡ ܐܝܬܢ ܬܡܐ. ܐܕܝܘܡ ܐܢܝ ܐܝܟܢܝܬ̈ܐ. ܐܕܝܘܡ ܩܕ ܒܚܙܝܐ ܝܘܚ 120,000 ܐܝ ܒܨܘܪܬܐ، 120,000 ܒܢܝ̈ ܡܠܬܐ ܕܝܢ ܡܢ ܡܘܨܠ، ܢܝܢܘܐ، ܕܐܝܒܐ، ܐܘܝ ܒܪܝܟܐ ܝܢܐ، ܐܬܝܐ ܝܢܐ ܓܘ ܕܗܘܟ، ܐܬܝܐ ܝܢܐ ܓܘ ܐܪܒܝܠ، ܚܝܫܐ ܝܢܐ ܣܘܠܝܡܢܝܐ، ܠܡܘܕ ܐܢ ܡܚܠܝܬܐ ܚܝܫܐ ܝܢܐ، ܝܢܐ ܒܨܪܐ، ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܦܠܝܛܐ ܡܢ ܐܬܪܐ، ܝܥܢܝ ܒܠܟܐ ܕܠܐ ܟܐ ܒܡܐ ܗܘܐ. ܟܠ ܚܕ ܓܒܢ، ܟܠ ܚܕ ܫܘܬܦܢ، ܓܪܘܒܐ ܝܠܗ ܩܐ ܓܢܗ ܚܕܟܡܐ ܚܝܠܐ ܒܪܐ، ܐܝܬ ܐܢܝ ܚܝܠܐ ܐܬܝ ܐܙܠܝ ܗܘܝ ܟܡܐ ܠܚܘܡܬܐ ܒܬ ܗܘܝܐ ܗܘܐ، ܐܢܝ ܟܠܗ ܗܘܝ ܗܘܐ ܚܘܝܕܐ ܡܘܝܕܠܐ، ܟܠܗ ܒܚܕ ܬܚܡܢܬܐ، ܐܢܐ ܘܐܚܬܘܢ ܫܡܥܢ̈ܐ ܡܘܚܒ̈ܐ، ܒܚܫܒܢ ܪܒܐ ܒܘܫ ܒܬ ܗܘܚ ܗܘܐ ܚܕܝܐ، ܒܘܫ ܪܗܬ ܟܐ ܡܨܚ ܗܘܐ ܥܕܢܐ ܗܝܪ̈ܝܬܐ ܕܒܥܝܚ ܗܘܐ ܗܝܪܚ ܗܘܐ، ܓܘܓܐ ܕܒܥܝܚ ܗܘܐ ܓܘܓܚ ܗܘܐ، ܐܢ ܓܘܓܐ ܚܕܝ ܪܒܝ. ܐܝܟܢܝܘܬܐ ܚܕ ܐܙܠܝ ܗܘܐ ܠܩܕܡܐ. ܡܝܘܩܪܐ، ܐܢܐ ܣܙܓܘܪܢ ܡܢܘܟ، ܡܝܘܩܪܐ ܝܘܢܬܢ، ܕܩܕ ܗܘܚ ܗܘܐ ܟܠܢ، ܟܠܝܗܝ ܓܒܢ، ܥܡ ܐܘܚܕܠܐ ܦܘܠܚܢܐ ܘܫܪܘܟܐ. ܐܝܢܐ ܚܕ ܡܢܕܝ ܒܥܝܢ ܡܕܟܪܢ، ܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܠܘܡܕܐ ܕܐܪܒܝܠ، ܣܘܙܓܪ ܗܘܐ ܠܗ ܠܕܐܢܝ ܬܠܬܐ ܫܡܢ̈ܐ. ܩܡܘ؟ ܠܐ، ܐܚܢܢ ܠܐ ܝܘܚ ܣܘܙܓܪܐ ܐܚܘܢܝ. ܐܚܢܢ ܓܘ ܕܐܪܒܝܠ ܥܠ ܫܡܐ ܐܘܦ ܚܕ ܕܪܫܬܐ ܠܐ ܝܠܗ ܒܝܢ. ܝܥܢܝ ܡܢܕܝ ܕܩܕ ܡܘܬܒܚ ܗܘܐ ܥܠ ܫܡܐ ܠܐ ܕܪܫܐ. ܐܚܢܢ ܠܐ ܝܘܚ ܗܡܙܘܡܐ ܥܠ ܫܡܐ، ܗܝܟ ܥܕܢܐ ܙܐ ܠܐ ܝܘܚ ܒܥܝܐ ܕܪܫܐ. ܐܢܐ ܚܘܝܕܐ ܬܒܝܠܝܐ ܐܬܘܪܝܐ. ܚܕ ܐܢܫܐ ܠܐ ܡܨܐ ܩܕ ܡܒܝܬ ܩܕ ܐܢܐ ܗܘܢ ܬܒܝܠܝܐ ܐܬܘܪܝܐ ܡܘܕܝ، ܡܘܕܝ، ܡܘܕܝ. ܚܕ ܐܚܪܢܐ ܝܠܗ ܫܘܬܐܣܐ ܣܘܪܝܢܝܐ، ܟܠܕܢܝܐ، ܐܬܘܪܝܐ. ܐܢܐ ܠܐ ܡܨܢ ܒܚܝܠܐ ܩܕ ܡܒܝܬܢ ܬܢܢ ܠܝܬ ܠܘܟ ܚܩܘܝܬܐ ܡܢܕܝ ܬܢܬܐ. ܐܢܐ ܡܐ ܚܘܝܕܐ ܬܒܝܠܝܐ ܐܬܘܪܝܐ، ܐܢܐ ܩܐ ܗܝܟ ܐܢܫܐ ܠܐ ܬܢܢ ܩܕ ܐܢܬ ܠܝܬ ܠܘܟ ܚܩܘܝܬܐ ܬܢܬ ܐܢܐ ܫܘܬܐܣܐ ܣܘܪܝܢܝܐ ܝܘܢ، ܐܢܐ ܫܘܬܐܣܐ ܟܠܕܢܝܐ ܝܘܢ، ܐܢܐ ܫܘܬܐܣܐ ܡܘܕܝ ܝܘܢ. ܐܚܢܢ ܐܗܐ ܡܢܕܝ ܠܐ ܝܘܚ ܒܕܪܫܐ، ܐܨܠܐ ܠܐ ܝܘܚ ܓܘ ܕܐܢܝ ܕܘܪܫܐ ܘܠܐ ܝܘܚ ܥܒܝܪܐ. ܣܒܒ ܟܢܘܫܝܐ ܩܕܡܝܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܩܛܥܬܐ ܩܕܡܝܬܐ، declaration ܩܕܡܝܬܐ، ܒܘܝܢܐ ܩܕܡܝܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܓܘ ܓܪܓܘ ܩܕܡܝܐ ܦܝܫܐ ܝܠܗ ܟܬܝܒܬܐ، ܐܚܢܢ ܐܬܘܪ̈ܝܐ ܝܘܚ، ܓܘ ܩܫܬܐ ܦܝܫܬܐ ܝܠܗ ܡܘܬܝܬܐ، ܒܚܒܫܐ ܡܢ ܣܘܪܝܢܝܐ، ܝܥܩܘܒܝܐ، ܢܣܛܘܪܢܝܐ، ܟܠܕܝܐ، ܘܩܫܬܐ ܦܝܫܬܐ ܝܠܗ ܕܒܝܪܬܐ. ܝܥܢܝ ܐܚܢܢ ܟܠܗ ܐܢܝ ܦܪ̈ܨܘܦܐ ܓܘ ܠܘܡܕܐ ܩܕܡܝܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܫܢܬܐ ܕ1968، ܐܗܐ ܩܛܥܬܐ ܗܘܝܬܐ ܝܠܗ ܥܠܘܗ. ܡܢ ܦܠܛܚ، ܠܐ ܒܕܝܪܚ ܒܬܪܝ، ܠܐ ܗܝܟ، ܩܐ ܟܠ ܕܐܢܝ ܫܡܢ̈ܐ ܕܐܝܬܢ ܐܝܩܪܐ ܐܝܬܠܢ. ܩܐ ܟܠ ܬܚܡܢܝܬ̈ܐ ܕܐܝܬܢ ܐܝܩܪܐ ܐܝܬܠܢ. ܗܠ ܐܕܝܘܡ ܝܘܡܐ ܙܐ ܚܘܝܕܐ ܬܒܝܠܝܐ ܐܬܘܪܝܐ ܕܪܩܘܒܠ ܕܐܘܦ ܚܕ ܦܠܝܚܐ ܘܠܐ ܦܠܚ. ܐܚܢܢ ܗܝܪ̈ܝܬܐ ܕܥܒܝܕܐ ܝܘܚ، ܟܠܝܬ̈ܐ ܕܟܠܝܐ ܝܘܚ، ܡܚܫܚܝܬ̈ܐ ܕܡܘܚܫܚܐ ܝܘܚ، ܣܢܕܝܬ̈ܐ ܕܣܢܝܕܐ ܝܘܚ، ܩܐ ܟܠ. ܐܗܐ ܐܚܘܢܝ ܡܘܚܒܐ ܡܝܩܪܐ ܕܝܘܝܕ. ܥܙܝܙܐ. ܝܘܢ ܬܢܢ ܩܬܘܟܘܢ، ܘܟܠ ܒܢܝ̈ ܐܘܡܬܝ ܡܘܚܒ̈ܐ ܫܡܥܝ ܠܗ. ܓܘ ܕܗܘ ܠܘܡܕܐ ܕܐܪܒܝܠ ܐܢܐ ܐܗܐ ܚܒܪܐ ܬܘܢܝܘܢ. ܐܬܘܪܝܐ ܒܪܝܐ ܓܘ ܐܝܪܢ ܝܘܢ. ܐܢ ܐܚܢܢ ܒܥܝܐ ܚܕ colony، ܐܢ ܐܚܢܢ ܒܥܝܐ ܚܕ safe zone ܗܘܝ ܠܢ، ܐܢ ܐܚܢܢ ܒܥܝܐ ܚܕ ܗܘܦܪܟܝܐ ܗܘܝ ܠܢ، ܝܐ ܟܘܡܬ، ܐܢܐ ܝܘܢܬܢ ܒܝܬ ܟܘܠܝܐ ܠܐ ܡܨܢ ܬܡܐ ܗܘܢ ܦܪܙܝܕܢܬܘ، prime minister ܕܝܘ، ܘܙܝܪܘ، ܡܗܕܝܢܘ، ܡܕܒܪܢܘ، ܠܡܒܘܕܐ ܚܠܦ ܡܕܒܪܢ ܟܠܢ ܬܐ ܕܐܢܝ ܡܢܕܝܢ̈ܐ. ܣܒܒ ܐܢܐ ܠܐ ܝܘܢ ܪܥܝܬܐ ܕܗܘ ܐܬܪܐ. ܐܝܢܐ ܐܢܐ ܟܐ ܡܨܢ ܗܘܢ ܒܪܩܠܐ ܩܐ ܕܗܘ ܐܚܘܢܝ ܩܕ ܬܡܐ ܝܠܗ. ܡܨܢ ܗܘܢ ܚܨܐ ܩܐ ܕܗܘ ܐܚܘܢܝ ܩܕ ܬܡܐ ܝܠܗ. ܐܢܐ ܐܗܐ ܬܚܡܢܬܐ ܝܠܗ ܝܗܒܘܟ ܬܡܐ، ܐܗܐ ܬܚܡܢܬܐ ܝܗܘܐ ܓܘ ܕܗܘ ܠܘܡܕܐ ܗܘܡܙܡܘܟ. ܠܐ ܚܫܒܘܢ ܐܚܢܢ ܒܥܝܚ ܐܬܚ ܝܬܒܚ ܬܡܐ ܡܪܘܬܐ ܗܘ ܐܝܕܐ ܐܩܠܐ ܕܝܘܟܘܢ ܝܣܪܟܘܢ ܩܕ ܒܚܝܬܘܢ ܬܡܐ. ܐܢܝ ܗܡܙܡܝܬ̈ܐ ܒܝܢܐ، ܐܢܝ ܡܩܘܚܝܬ̈ܐ ܒܝܢܐ. ܡܝܩܪܐ ܝܘܢܬܢ، ܐܬܪܐ ܕܟܠܝܗܝ ܝܠܗ، ܟܠܢ ܬܝܚ ܡܚܕ ܕܘܟܬܐ. ܐܝܟ ܕܐܝܬܠܝ ܐܢܐ ܗܩܘܬܐ ܓܘ ܕܗܘ ܐܬܪܐ، ܐܝܬܠܘܟ ܗܩܘܬܐ ܓܘ ܕܗܘ ܐܬܪܐ، ܗܠܒܬ، ܐܢ ܬܚܘܡ̈ܐ ܦܪ̈ܝܫܐ ܝܢܐ، ܐܝܢܐ ܐܝ ܕܡܓܕ ܠܫܢܐ ܚܕ ܠܫܢܐ ܝܠܗ، ܟܠܢ ܐܬܘܪ̈ܝܐ ܝܘܚ، ܐܝܬܠܢ ܗܩܘܬܐ ܟܠ ܕܘܟܬܐ ܕܗܘܝ ܐܬܘܪ̈ܝܐ ܟܠܢ ܥܡ ܐܘܚܕܠܐ. ܐܢܐ ܣܙܓܘܪܢ ܥܡܘܟ، ܐܢܐ ܚܠܦܘܟ. ܐܝܢܐ ܐܝ ܥܕܢܐ ܕܦܝܫܐ ܝܠܗ ܬܘܢܝܬܐ ܩܐ ܕܐܢܝ ܐܝܪܢܝ̈ܐ ܡܘܬܢܐ ܐܝܬܠܗ ܐܬܝ ܗܡܙܡܝ ܒܘܬ ܬܡܐ. ܐܢܝ ܡܢܕܝܢ̈ܐ ܫܡܝܥܐ ܝܘܚ، ܠܐ ܒܥܝܐ ܥܒܪܢ ܓܘ ܕܘܪܫܐ ܡܝܩܪܐ ܕܝܘܝܕ. ܐܝܢܐ ܐܢܝ ܚܒܪ̈ܐ ܐܝ ܥܕܢܐ ܐܘ ܕܝܠܗ ܐܡܝܪܐ ܓܠܛܐ ܝܠܗ. ܐܘ ܕܝܠܗ ܐܡܝܪܐ ܓܠܛܐ ܝܠܗ. ܡܪܢ ܐܢܐ ܙܐ ܩܐ ܕܗܘ ܦܪܨܘܦܐ ܕܐܢܝ ܡܢܕܝܢ̈ܐ ܬܢܘܝܐ ܝܗܘܐ، ܡܪܢ ܠܗ ܣܘܓܘܠܝ، ܐܢܐ ܠܐ ܝܘܢ ܒܐܬܝܐ ܟܘܪܣܝܐ ܕܝܘܟ ܫܩܠܢ ܠܗ. ܐܢܐ ܠܐ ܝܘܢ ܒܐܬܝܐ. ܗܘ ܐܝܡܢ ܕܐܬܪܐ ܗܘܐ ܠܗ ܟܠܗ ܒܘܚܬܐ ܗܘܐ ܠܗ ܕܐܗܐ ܐܘܡܬܐ، ܒܫܡܐ ܕܐܗܐ ܐܘܡܬܐ، ܦܝܫܠܗ ܝܕܝܥܐ ܒܚܡܐ ܕܐܢܐ ܫܘܬܐܣ̈ܐ ܬܒܝܠܝ̈ܐ، ܗܝ ܐܢܐ ܙܐ ܒܩܝܡܢ ܡܐܟ ܟܠ ܚܕ ܒܪܝܐ ܐܚܪܢܐ ܒܬ ܐܬܢ ܬܡܐ، ܒܫܩܠܢ citizenship ܬܡܐ، ܕܗܘܢ ܫܩܠܢ ܐܝܢ، ܒܝܬܒܢ ܬܡܐ، ܘܒܬ ܗܘܢ ܬܢܢ ܐܢܐ ܕܐܗܐ ܐܬܪܐ. ܬܢܢ ܐܢܐ ܝܘܢ، ܐܢܐ ܕܬܡܐ ܝܘܢ، ܐܢܐ ܝܘܢ ܐܬܘܪܝܐ ܕܒܝܬ ܢܗܪܝܢ. ܐܢܐ ܐܕܝܘܡ ܙܐ ܡܪܢ ܐܬܘܪܝܐ ܕܒܝܬ ܢܗܪܝܢ ܝܘܢ. ܐܢܐ ܐܕܝܘܡ ܙܐ ܡܪܢ ܗܘ ܕܘܟܐ ܒܡܡܪܐ، ܐܝܢܐ ܐܝ ܥܕܢܐ ܕܚܕܟܡܐ ܩܨܬ ܕܘܪܫܐ ܒܪܝ، ܕܘܝ ܒܪܝ، ܚܕ ܣܢܝܬܐ ܒܥܝ ܒܪܝ، ܐܝ ܥܕܢܐ ܐܢܐ ܓܪܘܒܐ ܝܘܢ ܩܐ ܕܐܝܬ ܐܢ ܬܚܡܢܝܬ̈ܐ ܦܠܛܝ، ܩܪܒܢܚ ܥܠ ܐܘܚܕܠܐ، ܚܙܚ ܐܘܚܕܠܐ، ܬܚܡܢܚ ܒܘܬ ܐܘܚܕܠܐ، ܐܝ ܥܕܢܐ ܟܠ ܡܢܕܝ ܒܬ ܗܘܐ ܠܢ. ܡܝܩܪܐ ܕܝܘܝܕ، ܐܚܢܢ ܡܐܟܐ ܡܢܕܝ ܩܕ ܫܘܕܪܘܚ، ܫܩܝܠܘܚ ܫܘܕܪܘܚ ܠܐܟܐ، ܡܠܝܘܢ̈ܐ، ܐܡܐ ܡܠܝܘܢ̈ܐ ܬܘܝ ܡܢܕܝ ܫܘܕܪܚ. ܒܝܕܥܝܢ، ܪܒܐ ܨܦܝܝ ܒܝܕܥܝܢ. ܝܥܢܝ ܐܢܝ ܠܐ ܝܘܚ ܬܝܒܐ ܬܚܡܢܚ، ܬܚܡܢܚ ܘܠܝܬܢ ܝܠܗ، ܐܢ ܚܕ ܢܛܘܦܬܐ ܕܕܡܐ ܡܢ ܐܚܝܪܐ ܕܚܕ ܒܪܘܢܐ ܕܡܠܬܢ ܨܠܝܐ ܝܠܗ، ܐܚܢܢ ܓܪܓ ܐܣܝܐ ܝܘܚ. ܐܚܢܢ ܐܕܝܘܡ ܚܙܝܡܘܢ ܚܠܝܠܐ ܒܘ ܐܚܘܢܝ ܣܘܓܘܠ، ܚܬܘ̈ܬܝ ܐܚܘܢܘ̈ܬܝ ܣܘܓܘܠ ܫܡܥܢ̈ܐ. ܐܕܝܘܡ ܐܚܢܢ ܒܠܟܐ ܒܐܠܦ̈ܐ ܕܘܠܪ̈ܐ ܫܕܘܪܐ ܝܘܚ ܗܝܪ̈ܝܬܐ ܒܫܡܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܩܕ ܘܚ ܢܘܫܐ ܕܐܝܬܠܢ ܬܡܐ، ܩܕ ܡܨܚ ܒܟܠ ܚܕ ܐܝܟܢܝܘܬܐ ܕܗܘܝܐ، ܗܘܝܐ ܗܝܪܬܐ، ܗܘܝܐ ܣܢܕܬܐ، ܗܘܝܐ ܚܕܝܬܐ. ܐܝܢܐ ܒܪܩܘܒܠ ܟܠ ܕܐܗܐ ܡܢܕܝ، ܟܠ ܦܪܦܠܬܢ، ܟܠ ܛܠܒܬܢ، ܟܠ ܬܚܡܢܬܢ ܐܗܐ ܝܠܗ ܩܕ ܓܪܓ ܟܠ ܐܢܝ ܕܘܚ ܬܚܘܬ ܚܕ ܣܝܥܬܐ ܩܕ ܡܢ ܟܠܗ ܒܚܒܫܐ ܝܠܗ، ܐܬܝ ܗܘܝ ܝܬܒܝ ܫܠܡܝ ܚܝܠܢ ܡܚܙܚ ܠܗ. ܐܕܝ 50 ܓܢܝܗܝ ܠܐܟܐ، 100 ܓܢܝܗܝ ܬܡܐ، 200 ܬܡܐ، 500 ܬܡܐ، ܟܠܗܘܢ ܬܐ ܗܝܟ ܚܕ ܡܢܕܝ ܠܝܬܢ. ܘܐܗܠܐ ܒܥܝܚ ܐܬܝܐ ܒܪܝܐ. ܡܝܩܪܐ ܝܘܢܬܢ، ܐܝܩܪܝ ܩܐܠܘܟ ܘܩܐ ܟܠܝܗܝ ܐܢ ܗܝܪ̈ܢܐ ܕܝܠܗ ܗܝܪܬܐ ܓܘܪܬܐ ܡܢ ܐܝܪܢ ܒܪܚܫܐ ܝܠܗ ܩܐ ܓܪܒܝܐ، ܗܘܝܬܘܢ ܒܣܝܡ̈ܐ ܪܒܐ. ܐܝܢܐ ܠܝܬ ܒܚܫܒܐ ܩܕ ܚܕ ܠܘܡܕܐ ܓܪܓ ܗܘܐ ܒܝܠ ܓܒܢ ܘܫܘܬܐܣܢ ܩܐ ܡܬܝܬܐ ܕܚܕ ܣܝܥܬܐ ܥܒܘܕܬܐ ܩܐ ܗܝܝܘܬܐ ܕܐܗܐ ܐܘܡܬܐ ܝܢ ܚܕ ܐܡܪܚ ܠܗ ܪܫܢܘܬܐ ܝܢ ܟܠ ܐܘܪܚܐ ܕܒܥܝܬ ܡܬܒܬܘܢ ܠܗ ܡܬܒܘܢ ܝܠܗ، ܠܙܡ ܝܠܗ ܩܕ ܡܪܚܛܐ ܠܗܘܢ ܐܢܐ ܫܘܠܢ̈ܢ، ܐܢܐ ܥܒܕܝܬ̈ܢ، ܗܕܝܐ ܐܝܟ ܕܦܩܕ ܠܘܟܘܢ، ܟܠ ܚܕ ܒܢܘܫܗ ܗܡܙܘܡܐ ܝܠܗ، ܟܠ ܚܕ ܒܢܘܫܗ ܒܫܩܠܐ ܝܠܗ ܚܕ ܦܣܘܥܬܐ. ܠܝܬ ܒܚܫܒܐ ܚܘܝܕܐ ܓܪܓ ܗܘܝ ܠܢ ܘܚܕ ܪܫܢܘܬܐ ܩܕ ܐܢܐ ܫܘܠܢ̈ܐ ܐܙܠܝ ܠܩܕܡܐ، ܐܗܐ ܡܠܬ ܡܣܟܢܬܐ ܗܘܐ ܠܗ ܥܪܘܩܬܐ، ܗܘܐ ܠܗ ܦܪܡܬܐ، ܗܘܐ ܠܗ ܩܛܠܬܐ. ܬܚܡܢܬܘܟ ܡܘܕܝ ܝܠܗ ܒܘܬ ܕܐܗܐ ܥܒܕܝܘܬܐ؟ ܐܢܐ ܩܐ ܕܐܗܐ ܡܚܫܚܬܘܟܘܢ ܬܢܢ ܐܡܝܢ، ܒܟܠ ܪܥܝܢܝ، ܒܟܠ ܪܓܫܝ، ܒܟܠ ܬܚܡܢܝܬܝ ܩܒܘܠܘܢ. ܐܚܢܢ ܗܪ ܥܠ ܕܐܗܐ ܐܝܟܢܝܘܬܐ ܒܪܐ ܠܢ ܠܘܡܕܐ ܕܓܘ ܐܪܒܝܠ، ܘܬܡܐ ܚܕ ܡܢ ܢܘܩܙ̈ܐ ܕܝܗܘܐ، ܬܡܐ ܦܝܫܠܗ ܬܘܢܝܬܐ، ܐܚܢܢ ܡܐܟ ܚܘܝܕܐ ܬܒܝܠܝܐ ܐܬܘܪܝܐ، ܐܚܢܢ ܠܐ ܝܘܚ ܪܫܐ ܕܡܠܬ. ܚܘܝܕܐ ܬܒܝܠܝܐ ܐܬܘܪܝܐ ܐܬܐ ܠܗ ܥܠ ܐܝܬܘܬܐ ܫܢܬܐ ܕ1968، ܝܥܢܝ ܬܪܝ ܬܠܬ ܫܢ̈ܐ ܬܚܡܢܝܬܐ ܓܘ ܐܝܪܢ، ܩܕ ܡܠܬܢ ܒܪܒܘܙܐ ܝܠܗ، ܓܪܓ ܝܬܒܚ ܬܚܡܢܚ، 22 ܦܪ̈ܨܘܦܐ ܫܘܪܟ ܗܘܐ ܓܘ ܕܗܘ ܠܘܡܕܐ. ܩܡ ܬܠܬܐ ܝܘܡܢ̈ܐ. ܡܢ 10 ܐܬܪ̈ܘܬܐ ܕܩܕ ܐܝܬ ܗܘܐ ܗܝ ܥܕܢܐ ܡܠܬܢ. ܬܡܐ ܐܬܐ ܠܢ ܬܝܒ ܠܢ، ܗܡܙܡܬܐ ܕܩܕ ܐܝܬ ܠܗ ܗܘܝܬ ܠܗ، ܐܢܐ ܓܘ ܕܗܘ ܠܘܡܕܐ ܠܐ ܝܘܢ ܗܘܝܐ. ܗܡܙܡܬܐ ܕܐܝܬ ܠܗ ܗܘܝܬ ܠܗ ܐܗܠܐ، ܩܕ ܐܚܢܢ ܓܪܓ ܒܪܚ ܚܕ ܪܫܢܘܬܐ ܩܐ ܡܠܬܢ. ܡܢ ܫܢܬܐ 1960 ܐܝܚ ܠܐܓܝ ܒܗܪ ܩܘܪܒܢܐ ܝܘܚ. ܚܙܝܡܘܢ ܐܚܬܘܢ ܡܢ ܒܬܪ ܕܐܝܢ ܐܬܝܐ ܝܠܗ، ܓܒܐ ܕܩܕ ܐܬܝܐ ܝܢܐ ܠܐܝܬܘܬܐ. ܩܡ ܚܘܝܕܐ ܬܒܝܠܝܐ ܐܬܘܪܝܐ، ܛܟܣܬܐ ܗܘܐ ܐܬܝܬܐ ܠܐܝܬܘܬܐ. ܫܒܥܐ ܬܡܢܝܐ ܫܢ̈ܐ، ܒܠܟܐ ܚܕܟܡܐ ܒܘܫ ܙܘܕܐ ܚܘܝܕܐ ܬܒܝܠܝܐ ܐܬܘܪܝܐ. ܚܪܬܐ ܓܒ̈ܐ ܐܚܪ̈ܢܐ ܐܬܝܐ ܝܢܐ، ܠܐ ܝܢ ܒܝܫ ܫܡܢ̈ܐ، ܐܘܪܢܓ ܫܡܢ̈ܐ. ܚܪܬܐ ܗܪ ܐܢ ܓܒ̈ܐ ܫܠܝܛܐ ܝܢܐ، ܗܘܝܐ ܝܢܐ ܬܪܝ ܓܒ̈ܐ. ܗܪ ܐܢ ܓܒ̈ܐ ܐܬܝܐ ܝܢܐ، ܫܘܪܝܐ ܝܢܐ ܕܪܩܘܒܠ ܕܐܢ ܦܪܝܫܐ ܝܢܐ ܡܢ ܐܘܝܕܠܐ، ܚܕ ܝܘܡܐ ܡܐܟ ܐܚܘܢܘ̈ܬܐ ܗܘܐ ܡܘܝܕܠܐ، ܚܪܬܐ ܦܪܝܫܐ ܝܢܐ، ܐܬܝܐ ܝܢܐ ܒܪܝܐ ܝܢܐ، ܓܒܐ ܡܘܬܒܐ ܝܢܐ ܡܪܙܐ، ܒܪܝܐ ܝܢܐ ܫܘܬܐܣܐ، ܫܘܬܐܣܐ ܡܘܬܒܐ ܝܢܐ ܡܪܙܐ، ܚܝܫܐ ܝܢܐ ܒܬܪ ܓܒܐ. ܟܠܗ ܐܢܐ ܐܗܘܠ ܕܪ ܦܦܐ ܕܗܡܙܘܡܐ ܝܘܚ ܥܡ ܐܘܝܕܠܐ، ܠܐ ܝܘܚ ܡܛܝܐ ܐܚܘܢܝ. ܠܐ ܝܘܚ ܡܛܝܐ، ܘܗܪ ܐܕܝܐ ܕܐܢܐ ܥܡܘܟܘܢ ܗܡܙܘܡܐ ܝܘܢ، ܚܕ ܦܪܨܘܦܐ ܓܘ ܣܝܥܬܐ ܕܚܘܝܕܐ ܐܢܐ ܡܢܗ ܛܠܒ ܠܝ، ܩܕ ܝܠܗ ܡܐܟ advisor ܕܚܘܝܕܐ، ܡܢܗ ܛܠܒ ܠܝ ܗܘܢ ܗܡܙܡ ܡܢ ܐܚܘܢܘ̈ܬܢ ܓܒ̈ܐ ܩܕ ܝܢܐ ܓܘ ܐܬܪܐ. ܘܐܗܐ ܗܡܙܡܬܐ ܕܗܘܡܙܡ ܠܝ، ܐܚܟܝ ܒܣ ܚܡܫܐ ܓܢܝܗܝ ܐܡܝܪܐ ܝܢܐ ܩܕ ܐܚܢܢ ܒܫܪܟܚ، ܩܕ ܒܥܝܚ ܗܘܐ ܐܗܐ ܠܘܡܕܐ ܡܬܚ ܗܘܐ ܠܗ، ܐܢܐ ܬܪܝ ܬܠܬܐ ܝܪ̈ܚܐ ܝܢܐ. ܚܡܫܐ ܓܒ̈ܐ ܐܡܝܪܐ ܝܢܐ ܐܚܢܢ ܗܙܪ ܝܘܚ ܫܪܟܚ ܓܘ ܕܐܗܐ ܠܘܡܕܐ. ܪܒܐ ܨܦܝܝ، ܚܕ ܬܪܝ ܡܢ ܐܡܝܪܐ ܝܢܐ ܡܢ ܕܐܢܝ ܓܒ̈ܐ ܓܘ ܠܐ ܝܘܢ ܒܝܕܥܐ ܕܐܬܝܢ، ܠܐ ܝܘܢ ܒܝܕܥܐ ܗܝ ܥܕܢܐ ܐܝܟܐ ܒܬ ܗܘܝܢ، ܗܘ ܐܚܪܢܐ ܐܡܝܪ ܠܗ ܓܘ ܐܝܪܢ ܗܘܝܐ، ܐܢܐ ܠܐ ܫܪܟܢ. ܐܝܟܐ ܕܐܚܬܘܢ ܒܥܝܬܘܢ، ܐܚܢܢ ܬܡܐ ܡܬܚ ܠܗ ܠܘܡܕܐ. ܐܝܟܐ ܕܒܥܝܐ ܗܘܝܐ. ܝܥܢܝ ܓܘ ܕܐܢ ܩܘܢܓܝܬܐ ܓܪܓ ܗܘܝܐ ܗܕܟ. ܐܚܢܢ ܗܕܝܪܐ ܝܘܚ، ܐܚܢܢ ܗܕܝܪܐ ܝܘܚ، ܡܟܘܘܚܐ ܝܘܢ ܐܗܐ ܡܢܕܝ ܬܢܘܝܐ ܝܘܢ ܡܢ ܟܬܒܐ ܕܬܫܥܝܬܐ ܕܡܠܬܢ، ܡܢ ܕܐܢ ܦܪܨܘܦܐ ܕܐܝܕܐ ܥܠ ܩܠܡܐ ܝܠܗ، ܐܗܐ ܦܪܦܘܠܐ ܝܘܢ ܟܬܘܒܐ ܝܘܢ ܠܗ ܩܕ ܚܘܝܕܐ ܬܒܝܠܝܐ ܐܬܘܪܝܐ ܡܟܘܘܚܐ ܝܠܗ ܩܕ ܐܚܢܢ ܐܣܝܐ ܝܘܚ ܓܡܥܚ ܚܕܪ̈ܘܢܐ ܕܐܘܝܕܠܐ ܩܐ ܦܪܫܬܐ ܕܚܕ ܡܕܒܪܢܘܬܐ، ܩܐ ܡܗܕܝܬܐ، ܩܐ ܡܕܒܪܬܐ ܕܐܘܡܬܢ ܩܕ ܝܠܗ ܓܘ ܕܐܢܝ ܐܝܟܢܝ̈ܬܐ. ܡܝܩܪܐ ܕܘܝܕ، ܣܪܣܬܘܬܐ ܐܡܪܢ، ܐܢܐ ܟܠ ܛܦܐ ܬܠܝܦܘܢܝ ܙܝܓܐ ܡܚܝܐ ܝܠܗ، ܐܝ ܥܕܢܐ ܓܫܘܩܢ ܡܢ ܒܕܪ ܝܠܗ ܣܘܓܘܠ، ܒܪܓܕܐ ܝܘܢ، ܐܡܪܢ ܡܘ ܩܘܡ ܠܗ ܒܪܫ 230 ܓܢܬ̈ܐ ܕܡܠܬܢ ܩܕ 23 ܡܠܝܘܢ̈ܐ ܙܘܙ̈ܐ ܛܠܝܒܐ ܝܢܐ، 23 ܡܠܝܘܢ̈ܐ ܕܘܠܪ̈ܐ ܝܗܒܚ ܐܢ ܠܐ ܩܛܠܝ ܠܗܘܢ. ܐܢܝ ܐܗܘܠܬܐ ܕܡܠܬܢ ܝܠܗ ܐܕܝܘܡ. ܡܐܝ ܒܥܝ ܝܬܝ ܬܚܡܢ ܥܠܘܗ؟ ܐܢܐ ܘܗܘ ܦܪܨܘܦܐ ܕܓܒܐ ܝܠܗ. ܐܢܐ ܟܠ ܕܪܓܐ ܕܐܝܬ ܠܗ ܓܘ ܕܐܗܐ ܡܠܬ. ܐܢܐ ܘܟܠܢ ܐܚܢܢ. ܐܝܕܐ ܓܘ ܐܝܕܐ ܕܥܘܝܕܠܐ ܐܬܚ ܝܬܒܚ. ܐܕܝܘܡ ܐܚܪܢܐ ܒܣ ܝܠܗ ܬܚܡܢܚ. ܐܝ ܙܘܩܐ ܝܠܗ، ܐܗܐ ܙܘܩܝܐ ܝܠܗ. ܐܗܐ ܒܝܬ ܢܗܪܝܢ ܝܠܗ، ܒܝܬ ܢܗܪܝܢܝܐ ܝܠܗ. ܐܗܐ ܡܘܬܒܐ ܥܡܝܐ ܝܠܗ. ܐܗܐ ܚܘܝܕܐ ܬܒܝܠܝܐ ܐܬܘܪܝܐ ܝܠܗ. ܐܗܐ ܐܝܪܢ ܝܠܗ، ܐܝܐ ܥܝܪܩ ܝܠܗ، ܐܝܐ ܣܘܪܝܐ ܝܠܗ، ܐܝܐ ܬܘܪܟܝܐ ܝܠܗ، ܐܝܐ ܠܒܢܢ ܝܠܗ، ܐܝܐ ܡܘ، ܐܕܝ ܗܘܐ ܠܗ ܩܘܕܡܐ ܝܘܡܐ ܐܚܪܢܐ ܐܢܫ̈ܐ ܕܝܢ ܡܢ ܠܒܢܢ ܥܪܩܝ. ܡܠܬܢ ܐܝܟܐ ܒܥܝܐ ܐܙܠܐ؟ ܪܒܐ ܕܘܙ ܝܠܗ. ܐܝܟܐ ܒܥܝܐ ܚܝܚ؟ ܚܙܝܡܘܢ ܟܠܗ ܐܢܐ ܐܗܘܠܬܢ ܝܗܘܐ، ܓܪܓ ܚܙܚ. ܐܠܗ ܬܚܡܢܚ. ܐܢܐ ܚܐܨܪ ܝܘܢ ܡܐܟ ܚܘܝܕܐ ܬܒܝܠܝܐ ܐܬܘܪܝܐ، ܐܢ ܒܚܫܒܢ ܟܠܗ ܗܩܘܝܬ̈ܐ ܕܡܢܝ ܝܢܐ، ܐܢܐ ܗܩܘܝܬ̈ܝ ܡܨܢ ܠܗܘܢ ܐܠܦܚ، ܩܕ ܡܢ ܕܗܘ ܐܚܘܢܝ ܩܕ ܒܚܫܒܐ ܝܠܗ ܐܢܐ ܗܩܘܝܬ̈ܐ ܟܠ ܫܩܝܠܐ ܝܘܢ ܒܪܒܪ ܗܘܢ. ܠܐ ܒܥܠܝܘܬܐ ܒܥܝܢ ܬܚܡܢܢ، ܠܐ ܒܥܝܢ ܓܢܝ ܓܘܪܐ ܝܕܥܢܗ، ܓܢܝ ܐܡܪܢ ܠܐ ܝܘܢ ܝܘܢܬܢ ܒܝܬ ܟܘܠܝܐ ܗܡܙܘܡܐ. ܡܐܟ ܢܛܪ ܪܙܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܐܡܪܢ. ܐܚܢܢ ܐܣܝܐ ܝܘܚ ܓܘ ܕܐܢܝ ܐܗܘܠܬ̈ܐ، ܐܝܕܐ ܕܪܚܡܘܬܐ ܐܚܘܢܘܝܘܬܐ ܝܗܒܚ. ܒܣ ܫܘܛܝ ܫܘܛܘܟ، ܒܣ ܥܕܬܝ ܥܕܬܘܟ، ܒܣ ܐܬܪܝ ܐܬܪܘܟ، ܒܣ ܓܒܝ ܓܒܘܟ، ܒܣ ܐܢܐ ܘܐܢܬ. ܐܡܝܢ. ܐܣܝܐ ܝܘܚ ܗܘܚ ܐܚܢܢ ܩܕ ܟܠܗ ܐܢܝ ܚܘܫܝ ܥܡ ܥܘܝܕܠܐ. ܪܒܐ ܓܢܬ̈ܐ ܒܐܬܝܐ ܝܢܐ. ܐܢܐ ܒܫܡܥܢ ܫܡܥ ܠܝ ܩܕ ܗܪ ܓܘ ܦܪܣ ܚܙܘܐ ܦܝܫܬܐ ܠܗ ܬܘܢܝܬܐ، ܟܡܐ ܓܗ̈ܐ ܟܐ ܦܝܫܬܐ ܠܗ ܬܠܝܦܘܢ ܐܚܪܬܐ ܐܢܐ ܠܐ ܝܘܢ ܓܘܘܒ ܨܘܬܐ ܩܐ ܕܝܝ ܬܠܝܦܘܢ ܠܐ ܝܠܗ ܐܬܝܬܐ، ܝܥܢܝ ܠܐ ܝܘܢ ܝܕܝܥܐ ܒܠܟܐ ܕܪܩܡܐ ܕܡܚܝܘܬܘܢ، ܒܟܪܬ ܗܘܝܬܘܢ ܡܚܝܘ ܠܐ. ܐܢܐ ܚܕ ܡܬܚܐ ܓܘ ܦܪܠܡܢ ܪܒܐ ܒܠܝܓܐ، ܓܘ ܟܠܗ ܐܢܝ ܫܢܝܬܐ. ܐܢ ܦܦܬ، ܐܢ ܕܘܟܬ ܣܢܝܩܘܝܬܐ ܗܘܝܐ، ܐܚܢܢ ܗܘܚ ܡܨܥܝܐ ܩܐ ܒܪܝܬܐ ܕܚܘܝܕܐ، ܐܚܢܢ ܗܕܝܪܐ ܝܘܚ، ܗܕܝܪܐ ܝܘܚ ܒܟܠܗ ܚܝܠܢ، ܟܠܗ ܗܕܡ̈ܐ ܕܣܝܥܬܐ ܕܚܘܝܕܐ، ܕܘܟܘܢ ܡܢ ܐܘܣܬܪܠܝܐ، ܡܝܩܪܐ ܝܘܢܬܢ، ܡܝܩܪܐ ܥܙܝܙܐ، ܐܝܬ ܡܓܕ ܐܢܐ ܒܠܝܓܐ ܒܠܟܐ ܗܘܝܬ ܝܢ ܚܕ ܐܢܐ ܒܓܢܝ ܐܪܒܥܐ ܚܡܫܐ ܓܗ̈ܐ ܩܪܝܢ ܗܪ ܠܕܐܗܐ ܬܠܝܦܘܢ ܕܐܕܝܘܡ، ܐܝܢܐ ܒܠܟܐ ܠܝܬ ܗܘܝܐ ܐܝ ܒܝܕܥܝܐ ܝܘܢ ܘܠܐ ܝܘܚ ܕܒܝܩܐ ܥܠܘܟ، ܣܒܒ ܩܝܘܡܐ ܕܒܠܝܓܐ ܒܫܘܠܢ̈ܐ، ܒܠܟܐ ܘܕܪ ܡܢ ܐܬܪܐ ܕܗܘܝܐ ܠܐ ܝܘܚ ܒܝܕܥܝܐ، ܐܗܐ ܠܐ ܝܘܚ، ܐܚܢܝ ܒܝܕܥܝܐ ܝܘܚ ܚܕ ܐܢܫܐ ܒܠܝܓܐ ܓܘ ܚܘܟܡܐ، ܐܝܬܠܘܟ ܫܘܠܢ̈ܐ، ܠܐ ܝܘܚ ܐܚܢܝ ܒܠܝܡܘܟ ܠܕܐܗܐ ܡܢܕܝ، ܣܒܒ ܐܢܐ ܡܢܕܝܢ̈ܐ ܟܐ ܗܘܝ. ܐܚܟܝ ܐܝܬܠܝ ܚܕ ܒܘܩܪܐ، ܐܢܐ ܚܕ ܡܢܕܝ ܬܢܘܟ، ܚܕ ܡܢܕܝ ܡܚܠܝ ܠܝ ܐܚܘܢܝ. ܓܘ ܕܐܢܝ ܥܕܢܬ̈ܐ ܩܕܝܫܘܬܗ ܩܕ ܡܘܢܝܚ ܠܗ ܐܢܐ ܝܢ ܗܘܐ ܓܘ ܒܝܬܢܡ. ܠܐ ܡܪܢ، ܗܝ ܒܠܟܐ ܝܥܢܝ ܥܒܕ ܘܕܪ، ܗܝ، ܗܝ. ܝܘܡܢ̈ܐ ܚܕ ܬܡܢܝܐ ܘܬܫܥܐ ܝܘܡܢ̈ܐ ܐܢܐ ܕܘܣܪ ܐܘܝܡܬ ܩܕܝܫܘܬܗ ܡܘܢܝܚ ܠܗ ܐܢܐ ܥܒܝܪܢ ܓܘ ܒܝܬܢܡ، ܘ9 ܘ10 ܝܘܡܢ̈ܐ ܓܘ ܒܝܬܢܡ ܝܢ ܗܘܐ، ܬܠܝܦܘܢܝ ܬܡܐ ܠܐ ܝܠܗ ܒܝܬܐ ܦܘܠܚܢܐ. ܐܢ ܡܚܝܬܘܢ ܬܠܝܦܘܢܝ ܠܐ ܝܠܗ ܒܝܬܐ ܦܘܠܚܢܐ. ܗܝ ܫܘܪܟܢ ܗܘܐ ܓܘ ܟܢܘܫܝܐ ܕܦܪܠܡܢ ܕܕܘܢܝܐ، 133 ܐܬܪ̈ܘܬܐ ܡܢ ܦܪܠܡܢ̈ܐ ܫܘܪܟܐ ܗܘܐ. ܐܢܐ ܙܐ ܡܢ ܓܒܐ ܕܦܪܠܡܢ ܕܐܝܪܢ، ܡܚܠܦ ܕܒܪܢ ܕܣܝܥܬܐ ܕܐܝܪܢ ܓܘ ܕܐܝ ܫܘܪܟܢ ܗܘܐ، ܩܕ 1380 ܓܢܝܗܝ ܬܡܐ ܫܪܟܢ̈ܐ ܐܝܬ ܗܘܐ. ܗܪ ܓܘ ܕܐܢܝ ܦܪܠܡܢ̈ܐ ܐܢܐ ܗܡ ܩܕ ܚܕ ܦܪܓܪܦ ܕܝܗ ܝܗܘܐ ܒܘܬ ܐܗܘܠܬܐ ܕܡܠܬܢ ܓܘ ܥܝܪܩ، ܓܘ ܣܘܪܝܐ. ܚܕ ܦܪܓܪܦ ܡܢ ܐܪܒܥܐ ܦܪܓܪܦ ܩܕ ܐܝܬ ܗܘܐ ܠܝ ܗܡܙܡܬܐ ܒܘܬ ܟܠܢܐܝܬ، ܚܕ ܡܢܗ ܝܗܘܐ ܒܘܬ ܡܠܬܢ، ܘܡܩܪܒܬܐ ܕܟܬܒ̈ܐ ܩܕ ܟܠ ܕܐܢܝ ܐܬܪ̈ܘܬܐ ܟܠ ܕܝܢܐ ܓܡܝܥܐ ܝܢܐ ܗܡܙܡܝܬ̈ܐ ܩܕ ܗܘܝ ܠܝ ܡܢܗ. ܟܠ ܐܢ ܓܘ ܕܐܢܝ ܝܘܡܢ̈ܐ ܡܚܝܬܘܢ ܬܠܝܦܘܢ ܚܛܪ ܓܡ، ܬܠܝܦܘܢ ܕܝܝ ܠܐ ܝܗܘܐ ܦܠܚܢܐ ܬܡܐ. ܠܐ، ܠܐ، ܐܢܐ ܐܢ ܒܬܪ ܗܕܐ ܡܚܝܬܘܢ. ܐܝܬ ܡܓܕ ܐܢܐ ܒܝܕܥܝܐ ܝܘܢ ܣܒܒ ܬܪܝ ܬܠܬܐ ܓܗ̈ܐ ܐܢܐ ܬܦܩܝܬ̈ܐ ܥܒܝܕܢ ܡܢܘܟ، ܬܠܝܦܘܢܝ ܫܩܝܠܐ ܝܬܘܢ، ܐܝܢܐ ܐܝܟ ܕܐܡܝܪܝ ܒܠܟܐ ܥܕܢܬ̈ܐ ܗܘܐ ܠܗܘܢ ܘܥܕܢܬ̈ܐ ܕܝܬܚ ܗܘܐ ܒܩܪܝܐ ܐܢܢܩܝ̈ܐ ܝܗܘܐ ܕܗܡܙܡܚ ܡܢ ܚܕ ܩܝܘܡܐ ܕܐܘܡܬܢ ܩܕ ܐܝܬܠܗ ܐܝܩܪܐ ܘܐܝܬܠܗ، ܡܚܕ ܐܡܪܝ، ܚܘܫܒܢܚ ܥܠܘܗ ܓܘ ܐܬܪܐ ܕܐܝܪܢ، ܩܐ ܒܘܬ ܗܕܟ ܐܚܢܝ ܛܠܝܒܚ. ܒܣܝܡܐ ܐܚܘܢܝ. ܐܢ ܚܕ ܐܢܐ ܗܘܝܬ ܠܗ ܐܢܐ ܦܚܠܬܐ ܒܛܠܒܐ. ܠܐ، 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 ܐܢܐ ܦܚܠܬܐ ܒܛܠܒܐ ܝܘܢ ܩܕ ܠܐ ܝܘܚ ܒܝܕܥܝܐ ܐܗܘܠܬܐ ܗܠܒܬ ܪܚܩܐ ܡܘܚܕܠܚ. ܐܚܟܝ، ܡܝܩܪܐ ܝܘܢܬܢ، ܐܝܬܠܝ ܚܕ ܒܘܩܪܐ ܐܚܪܝܐ ܡܢ ܐܝܩܘܬܐ ܕܥܕܢܐ، ܡܕܒܪܢܐ ܕܥܝܪܩ ܟܣܠܘܟܘܢ ܝܗܘܐ، فؤاد معصوم، ܪܫܐ ܕܐܬܪܐ ܕܥܝܪܩ. ܬܦܝܩܬ ܒܝܗ؟ ܐܢܐ ܝܘܡܐ ܕܐܪܒܥܒܫܒܐ ܐܝܬ ܗܘܐ ܠܝ ܬܦܩܬܐ ܒܝܗ، ܗܠܒܬ ܐܗܐ ܬܦܩܬܐ ܕܐܝܬ ܗܘܐ ܠܝ، ܐܗܐ ܡܝܩܪܐ ܐܬܝܐ ܝܗܘܐ ܦܪܠܡܢ، ܓܘ ܬܦܩܬܐ ܒܡܕܒܪܢܐ ܕܦܪܠܡܢ، ܩܐ ܕܝܝ ܙܟܪܝ ܝܗܘܐ ܡܕܒܪܢܐ ܕܡܓܠܣ ܕܐܝܪܢ، ܩܕ ܐܢܐ ܓܘ ܐܢܐ ܙܐ ܬܡܐ ܗܡܙܡܬܐ ܗܘܝܠܗ ܠܝ، ܡܘܕܥ ܠܝ ܩܬܗ ܐܝܟܢܝܘܬܐ ܕܣܢܝܩܘܝܬ̈ܐ ܕܡܠܬܢ، ܐܗܘܠܬܐ ܕܡܠܬܢ ܒܘܦܣܠܐ ܕܐܕܝ ܬܡܐ ܝܢܐ، ܦܪܝܫܐܝܬ ܐܢܝ 123 ܐܠܦ̈ܐ ܓܢܬ̈ܐ ܕܩܕ ܥܪܝܩܐ ܝܢܐ، ܚܒܪܐ ܐܝܬܠܢ ܐܝܟܢܝܘܬܐ ܕܐܕܝܘܡ ܒܚܝܐ ܝܢܐ ܓܘ ܐܗܘܠܬܐ ܒܠܟܐ ܠܐ ܝܢܐ ܠܚܝܡܐ ܩܐ ܕܗܝ ܐܘܡܬܐ ܐܝܬܝܩܘܢ، ܐܝܬܠܗ ܡܪܕܘܬܐ، ܐܝܬܠܗ ܚܕ ܝܘܩܪܐ ܩܐ ܟܠܗ ܕܘܢܝܐ، ܟܠܗ ܕܘܢܝܐ ܩܬܗ ܕܝܢܢܬܐ ܝܠܗ. ܡܘܕܥ ܠܝ ܗܝ ܥܕܢܐ ܕܡܚܪܘܒܐ ܝܢܐ ܟܠܗ ܐܢܝ ܩܝܡܝܬ̈ܐ ܬܫܥܝܬܐ ܕܐܗܐ ܡܠܬ ܒܥܝܐ ܝܢܐ ܬܠܚܝ ܠܗ، ܡܫܝ ܬܡܬܐ ܝܠܗ ܙܐ ܩܕ ܟܠܗ ܐܢܝ ܕܡܟܘܘܚܐ ܝܢܐ ܒܙܕܩܐ ܐܢܫܝܐ، ܡܟܘܘܚܐ ܝܢܐ ܒܘܬ ܕܝܡܘܩܪܣܝ، ܐܘܦ ܚܕ ܕܐܢܐ ܓܘܓܐ ܕܐܢܝ ܩܨܬ̈ܐ ܠܐ ܐܬܐ ܠܗܘܢ ܬܢܝ، ܐܢܝ ܩܨܬ̈ܐ ܠܐ ܝܢܐ ܡܬܩܒܠܢ̈ܐ، ܐܢܝ ܩܨܬ̈ܐ ܡܚܟܘܡ ܥܒܕܝ ܠܗܘܢ ܐܬܝ ܐܬܝ. ܐܡܪܝ ܣܦܪܬܝ ܝܠܗ ܡܢܘܟܘܢ، ܡܐܟ ܡܫܬܐܠܢ̈ܐ ܕܐܬܪܐ ܕܥܝܪܩ، ܒܥܝܬ ܐܚܢܢ ܠܐ ܝܘܚ ܗܘܝܐ ܚܝܝܢܐ ܓܘ ܥܝܪܩ. ܡܠܬܐ ܕܝܢ ܚܕܐ ܐܘܡܬܐ ܗܘܝܬ ܠܗ، ܒܝܢܬܐ ܕܐܬܪܗ ܡܘܚܒܬܗ ܝܠܗ، ܫܠܝܡܬܐ ܝܠܗ، ܐܬܝܬ ܠܗ، ܐܕܝܘܡ ܗܩܘܝܬܗ ܐܢܝ ܐܗܘܠܬ̈ܐ ܠܐ ܝܢܐ. ܣܦܪܬܐ ܐܝܬܠܝ ܡܢܘܟܘܢ، ܡܛܝܬܘܢ ܠܐܢܫ̈ܐ ܕܝܢ، ܡܛܝܬܘܢ ܥܒܕܝܬܘܢ ܚܕܐ ܐܓܪܬܐ ܙܐ ܡܘܩܪܒܐ ܠܝ ܩܬܗ ܥܠ ܐܝܩܪܗ، ܚܕܐ ܩܒܠܬܐ ܙܐ ܩܒܠ ܠܝ، ܐܡܪܝ ܐܢܐ ܬܦܩܬܐ ܐܝܬ ܗܘܐ ܠܝ ܒ نخست وزیر ܝܢ Prime Minister ܬܡܐ، ܡܘܩܒܚ ܠܝ ܩܕ ܐܗܐ ܐܝܟܢܝܘܬܐ ܐܡܝܪܗ ܙܐ ܐܡܐ ܩܐ ܐܡܐ ܐܚܢܢ ܦܨܘܠܬܐ ܒܫܢܚ، ܐܡܪܝ ܗܠܐ ܐܢ ܦܨܘܠܝܬ̈ܐ ܓܗ̈ܐ ܦܝܫܝ ܫܘܢܝܐ ܠܐ ܝܘܚ ܚܙܝܐ. ܐܡܝܪܗ ܐܢܐ ܩܒܘܠܐ ܝܘܢ ܩܕ ܓܘܘܒ ܝܗܒܢ ܥܠ ܕܐܗܐ ܐܓܪܬܘܟܘܢ، ܩܒܘܠܐ ܝܘܢ ܟܠ ܦܨܘܠܬܐ ܕܐܡܨܢ ܫܢܐ، ܐܗܐ ܩܘܠܐ ܝܗܒܢ، ܐܗܐ ܩܘܠܐ ܝܗܒܠܗ ܟܣ ܬܠܬܐ ܥܕܢܐ ܩܝܘܡܐ ܝܗܘܐ، ܡܢܝ ܩܕ ܐܝܬ ܗܘܐ ܩܝܘܡܐ ܥܪܒܝܐ ܕܐܝܪܢ، ܩܝܘܡܐ ܕܟܘܪܕܝܐ ܕܐܝܪܢ، ܡܢܕܝ ܗܘܐ ܟܣ ܡܕܒܪܢܐ ܕܦܪܠܡܢ، ܟܣ ܚܘܝܪ̈ܘܬܐ ܕܩܕ ܘܙܝܪܐ ܕܨܢܥܬ ܕܝܗ ܙܐ ܝܗܘܐ ܬܡܐ، ܟܣ ܟܠ ܕܐܢܝ سفارت ܕܝܗ، ܐܡܝܪܗ ܐܢܐ ܩܒܘܠܐ ܝܘܢ ܐܗܐ ܦܨܘܠܬܐ ܒܫܢܐ، ܣܒܒ ܐܚܬܘܢ ܒܝܕܥܝܐ ܝܘܢ ܦܝܫܝܬܘܢ ܙܠܝܡܐ. ܐܗܐ ܬܦܩܬܐ ܗܘܐ ܡܢܗ ܩܐ ܓܘ ܕܐܢܝ ܐܝܟܢܝܘܬ̈ܐ، ܐܚܪܢܐ ܗܘ ܩܘܕܡܐ ܒܚܫܒܢ ܒܕܪ ܥܠ ܥܝܪܩ، ܬܦܩܝܬ̈ܐ ܐܚܪ̈ܢܐ ܙܐ ܠܐܟܐ ܒܡܫܬܐܠܢ̈ܐ، ܒܡܕܒܪܢܐ ܕܐܬܪܐ، ܒوزیر خارجیه، ܒpresident ܬܦܩܬܐ ܒܝܗ ܗܘܐ، ܟܠܗ ܐܢܝ ܐܗܘܠܬ̈ܐ ܪܒܐ ܒܚܕ ܣܝܡܦܬܝܐ، ܝܥܢܝ ܗܪ ܐܡܝܪܝ، ܐܡܪܗ، ܩܝܘܡܐ ܕܐܬܘܪ̈ܝܐ ܘܢܛܪ ܪܙܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܒܚܕ ܚܕܘܬܐ ܪܒܐ ܒܚܕܝܐ ܝܘܢ، ܝܥܢܝ ܗܘܐ ܠܢ ܐܗܐ. ܡܝܩܪܐ ܝܘܢܬܢ، ܗܘܝܬ ܒܣܝܡܐ ܪܒܐ ܪܒܐ ܩܕ ܐܗܐ ܬܦܩܬܐ ܩܘܒܠܐ ܠܘܟ. ܪܓܘ ܐܢ ܥܕܢܬܐ ܕܐܚܬܘܢ ܦܩܕܝܬܘܢ ܐܢܐ ܗܘܝܬ ܒܣܝܡܐ ܪܒܐ ܪܒܐ. ܚܕ ܡܢܕܝ ܒܥܝܢ ܡܕܥܝܢ ܩܕ ܐܬܘܪ̈ܝܐ ܕܝܢ ܓܘ ܐܝܪܢ ܟܠ ܥܕܢܐ ܚܩܝܪܘܟ ܝܢܐ ܩܐ ܫܘܠܢܘܟ ܓܢܒܪܐ ܕܝܬ ܒܥܒܕܐ، ܘܦܘܠܚܢܘܟ ܩܐ ܒܢܝ̈ ܐܘܡܬܢ ܓܘ ܐܝܪܢ، ܐܚܢܝ ܛܥܢܢ̈ܐ ܕܡܢܬܐ ܡܢܘܟ ܝܘܚ ܪܒܐ، ܣܒܒ ܐܝ ܕܡܓܕ ܠܐ ܝܘܚ ܫܡܝܥܐ ܚܕ ܡܢܕܝ ܝܢ ܚܕ ܒܨܝܪܘܬܐ ܐܢܬ ܥܒܝܕܬ ܓܘ ܕܗܘ ܐܬܪܐ ܩܐ ܒܢܝ̈ ܐܘܡܬܢ. ܟܠ ܥܕܢܐ ܗܘܝܬ ܡܢܗ، ܟܠ ܥܕܢܐ ܗܘܝܪܝܬ، ܗܘܝܬ ܒܣܝܡܐ ܪܒܐ ܪܒܐ ܘܛܥܢܢ̈ܐ ܕܡܢܬܐ ܡܢܘܟ ܝܘܚ ܐܚܢܝ. ܒܣܝܡܐ ܐܚܘܢܝ. ܐܢܐ ܚܫܬ ܥܒܕܢ ܡܢ ܡܝܩܪܐ ܟܪܠܘ، ܡܫܬܐܠܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܐܡܪܝܟܐ، ܗܝ ܐܓܪܬܐ ܕܩܕ ܝܗܒܐ ܝܘܚ ܩܐ ܡܝܩܪܐ ܐܠܥܒܕܝ، ܗܝ ܐܓܪܬܐ ܡܩܪܒ ܠܗ ܠܐܝܩܪܘܟܘܢ. ܗܘܝܬ ܒܣܝܡܐ ܪܒܐ. ܐܝܢ ܦܝܫ ܐܚܙܝܬܐ، ܚܫܬ ܥܒܕܢ ܡܝܩܪܐ ܟܪܠܘ، ܐܚܪܢܐ ܬܡܐ ܙܐ ܝܘܩܪܐ ܟܠܗ ܥܠ ܓܕܠܗ ܝܠܗ، ܐܝܢܐ ܐܢܐ ܓܗܝ ܡܢܘܟܘܢ ܛܥܢ ܡܢܬܐ ܡܝܩܪܐ ܕܘܝܕ، ܡܢ ܟܠܗ ܥܒܘܕ̈ܐ، ܩܕ ܐܚܬܘܢ ܒܕܐܗܐ ܦܨܘܠܬܐ ܕܫܢܘܝܬܘܢ، ܡܛܘܝܐ ܝܬܘܢ ܩܠܢ ܒܪ ܩܠܢ ܩܐ ܒܢܝ̈ ܐܘܡܬܢ، ܟܠ ܐܝܟܐ ܕܝܢܐ، ܒܫܡܥܝܐ ܝܢܐ، ܝܕܥܝ، ܗܘܝ ܠܗܘܢ ܒܠܕܘܝܬܐ، ܘܛܠܒܬܝ، ܡܦܣܣܐ ܝܗܒܝܬܘܢ ܠܝ ܛܠܒܬܝ ܐܚܪܝܬܐ، ܐܢܐ ܛܠܒܢ ܡܢ ܒܢܝ̈ ܡܠܬܝ. ܒܛܠܒܢ ܡܢ ܒܢܝ̈ ܡܠܬܝ ܣܘܓܘܠ، ܐܚܘܢܘ̈ܬܝ ܚܬܘ̈ܬܝ، ܟܠ ܚܕ ܡܢܕܝ ܕܒܫܡܥܝܐ ܝܬܘܢ، ܒܫܡܥܝܐ ܝܘܚ، ܠܐ ܝܬܒܚ ܥܠܘܗ ܕܝܢܬܐ ܥܒܕܚ. ܐܗܐ ܦܪܦܘܠܘܢ ܒܟܠܘܟܘܢ. ܐܢܐ ܚܕ ܡܢܕܝ ܟܐ ܬܢܢ ܗܡܫܐ، ܟܐ ܬܢܢ ܚܙܝ، ܫܡܥܝ، ܨܪܦ ܠܗ، ܚܪܬܐ ܕܝܢܬܐ ܥܒܘܕ. ܐܚܢܢ ܚܕ ܡܢܕܝ ܒܫܡܥܝܐ ܝܘܚ ܕܝܢܬܐ ܥܒܕܚ، ܝܢ ܚܕ ܡܢܕܝ ܠܐ ܝܘܚ ܫܡܝܥܐ ܒܚܙܝܐ ܝܘܚ ܕܝܢܬܐ ܥܒܕܚ، ܐܘܦ ܠܐ ܝܘܚ ܒܥܝܐ ܡܢ ܗܝܟ ܐܢܫܐ ܨܪܦܚ. ܘܡܢܘܟܘܢ ܥܒܘܕ̈ܐ ܕܪܣܟܠܐ، ܡܢܬܐ ܒܛܥܢܢ، ܩܕ ܐܚܬܘܢ ܒܕܐܢܝ ܦܨܘܠܝܬ̈ܐ ܕܫܢܘܝܐ ܝܬܘܢ، ܩܕ ܒܢܝ̈ ܡܠܬܢ ܫܡܥܝ، ܚܙܝ، ܗܘܝ ܗܝܪܢ̈ܐ، ܗܘܝ ܣܢܕܢ̈ܐ، ܦܪܦܘܠܘܢ، ܗܝܪܘܢ، ܣܢܘܕܘܢ ܩܐ ܛܝܦ̈ܐ ܐܘܡܬܢܝ̈ܐ ܕܡܠܬܢ، ܩܐ ܛܝܦ̈ܐ ܦܘܠܝܛܝܩܝ̈ܐ ܕܡܠܬܢ. ܐܝܕܐ ܓܘ ܐܝܕܐ ܝܗܒܚ، ܩܕ ܚܝܠܢܚ، ܝܕܥܝ ܐܚܢܢ ܠܐ ܝܘܚ 10 ܓܢܝܗܝ، 20 ܓܢܝܗܝ، 1000 ܓܢܝܗܝ، 5000 ܓܢܝܗܝ. ܝܕܥܝ ܚܕ ܝܘܩܪܐ ܝܘܚ. ܒܢܫܩܢ ܡܢ ܐܝܕܬ̈ܐ ܕܟܠܘܟܘܢ، ܡܩܪܒܢ ܚܘܒܝ ܐܝܩܪܝ ܩܐ ܟܠܘܟܘܢ ܫܡܥܢ̈ܐ ܡܘܚܒ̈ܐ، ܩܐ ܟܠ ܡܫܬܐܠܢ̈ܐ ܓܘ ܡܠܬܢ، ܓܘ ܕܘܢ ܟܡ ܛܝܦܐ ܕܝܢܐ، ܩܐ ܟܠܗܘܢ ܬܐ ܐܢܐ ܒܢܫܩܢ ܡܢ ܐܝܕܗ. ܥܙܝܙܐ، ܗܘܬ، ܐܚܢܢ ܘܠܝܬܢ ܝܠܗ ܩܕ ܡܡܛܝܚ ܒܥܘܬܘܟܘܢ ܩܐ ܒܢܝ̈ ܐܘܡܬܢ ܓܘ ܬܒܝܠ، ܘܐܚܢܝ ܘܓܒܘܬܢ ܝܠܗ ܘܟܠ ܥܕܢܐ ܕܒܥܝ ܠܘܟܘܢ ܚܕ ܛܒܐ ܐܝܬܢ ܝܢ ܚܕ ܡܚܒܪܬܐ ܝܢ ܚܕ ܒܥܘܬܐ ܩܐ ܒܢܝ̈ ܐܘܡܬܢ، ܐܚܢܢ ܠܐܟܐ ܓܘ ܐܝܢ ܒܝ ܣܐ ܗܙܪ ܝܘܚ ܕܡܩܪܒܚ ܠܗ ܩܐ ܒܢܝ̈ ܐܘܡܬܢ. ܗܘܬ ܒܣܝܡܐ ܪܒܐ ܪܒܐ، ܪܒܝ. ܐܚܬܘܢ ܙܐ ܗܘܝܬܘܢ ܒܣܝܡܐ. ܒܣܝܡܐ، ܦܘܫ ܒܫܝܢܐ. ܩܐ ܕܝܘܟܘܢ ܝܘܡܐ ܚܕܝܐ ܩܐ ܕܝ ܪܡܫܐ. ܦܘܫܘܢ ܒܫܠܡܐ. ܦܘܫ ܒܫܝܢܐ. ܚܙܝܢ̈ܐ ܡܘܚܒ̈ܐ، ܐܗܐ ܬܦܩܬܐ ܝܗܘܐ ܥܡ ܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܢܛܪ ܪܙܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܘܗܪ ܗܕܐ ܩܝܘܡܐ ܕܐܘܡܬܢ ܓܘ ܐܝܪܢ. ܗܘܐ ܒܣܝܡܐ ܩܐ ܕܐܗܐ ܬܦܩܬܐ ܘܗܘܝܬܘܢ ܒܣܝܡ̈ܐ ܩܐ ܡܫܡܥܬܘܟܘܢ ܘܚܙܝܬܘܟܘܢ ܥܠ ܕܐܗܐ ܚܘܪܙܐ. ܦܘܫܘܢ ܒܫܠܡܐ.